นะโมตัสสะภะคะวะโตอะระหะโตสัมมาสัมพุทธัสสะนะโมตัสสะภะคะวะโตอะระหะโตสัมมาสัมพุทธัสสะสาธุอันนี้เปลี่ยนสูตรอยู่ในคามาท่านนั้นไม่สวยหรอกမလုတ်ခင်ရပြီးရင်လည်းအသွားခင်ရောက်ရင်လည်းဆိုတာဒီရှိဦးစောတာဖြစ်ပါတယ်အဘိဇာသမဏတံလို့အမထံဘိမှာပြပါတယ်ရှေးရှုကြံကြည်ခြင်းနှလုံးမသားခြင်းတဲ့ရှိဦးမစောရပါဘူးအဲသဏ္ဍစောတဲ့အခြင်းကိုတဲ့မပေါင်းသဏ္ဍစောတဲ့အဘိဇာတက်တရားယဟန္တာကြမှာအပြည့်မဲ့ပဲတယ်လို့သိရပါတယ်။တော်ခက်တဲ့တရားဖြစ်ပါတယ်။အဲဘာကြောင့်လဲဆိုတော့တဲ့။ဘောရဓမ္မသင်္ခါရဆိုတဲ့ဘောရဲ့အဆုံးနှလုံးသွင်းတာမရှိလို့ပါတဲ့။ဒါကြောင့်သမထံကိုအရင်ရှိခံရပါတယ်။အခုနေသေးအခုတန်လန်ထားခဲ့ရမယ်လို့မှန်ချရပါတယ်။ဒီတော့မှရှိလှုပ်ရှားခြင်းရရှိစောတဲ့တဲ့ကြတာပါလေမာနာလည်းကြပါလေဒီတော့မှတမာတိဖြစ်တော့မှကုသိုလ်ပဲလင့်လို့ရပြီလက်ရှိအချိန်ထက်ကောင်းသောအချိန်မရှိပါဒီချိန်တွေကအမှန်ကောင်းတဲ့အခွင့်အရေးပဲတဲ့သာသနာနဲ့လည်းကြုံရတယ်တန်ဖိုးရှိတဲ့လူပါလည်းပဲရတာပြန်တယ်ရှင်ရင်စွာနဲ့ဖရာရဲ့ကုန်းလုံးတွေရတာဒီတန်ဖို့ကြည့်စုံအချင်းလို့ပြီးကြည့်ဖြစ်ကြမယ်နော်ပူဇော်ရအောင်အရဟတတထောင်ကယကိလေသာရူပကေဝေတန်ရှင်တော်မူ၍ဘဂဝမှုတရားတို့ဣဂဝေယ၌ပင်ပြုရမမှုသရမမုဣဒ္ဓကပင်အစီရမမုတေဖြင့်ဗမနလူသုံးမုံသူတို့ဤဘုရားသူကိုခံယူတော်မူလိုက်ပါဝိထတော်အမတဗုဒ္ဓတသစ္စာလေးပါးမြတ်တရားနှင့်အလုံးစုံသောတရားတော်မြတ်တို့ကိုဘယမကုတယမူညံမြတ်ဖြင့်ဟောရာရတ္တအတင်းတင်းမြင်တော်မူနိုင်မပါ၏ထာတော်တတဘဂဝါတောသူဘုံသောအနန္တယံသောအနန္တတကုသောအနန္တတို့နှင့်ပြည့်စုံတော်မူသောမြတ်စွာဘုရားသမောယုတိမြတ်သူမှညွတ်ကြွ၍ရှိခိုးခြင်းသည်အတုဘဝတုစေစေမတေဖြစ်ကြပါစေကုန်သည်သည်ကဲယောဂီတခေါက်လေးဆုံးမယ်နော်အဟံဗန္တိတိတရဏိနတဟ
อาจวัธรรมกาตีละธรรมาธิยามิอาเชนพยาพยาดีรอดีพยาเดียตังกาเยเรนามยดุมาโกสิเยกิปยาฉันดายาอังสาวสาวเตตโตกุเวยาหูเยอเดเทสโซมีเวสิกะติมาปาดิพยาเชปาโดอาสิวะติลารอมยักุเลกังวาสาวดีปาดิพยาอเยเสเมนนันเนสิจาคงโตอนันตะสัจจาวลานิอนันตะมยาสวาตัตตวาลุณะภิมาปองโนติเพยังขันติเนยะปาสีโทตะขันติเงี้ยญาภาสีสิเยขันติเงี้ยญาภาสีอังยุโทยาสันตะปิวาฤตนะโลสิวันเอเจนญาภาสีมัสสาพยาศีขอจะรอมูโตติสาลีวาญัตติยาโกเลกังสวาติเมนันฤตวะตองบามะลำเหมี่ยวไนญะบาสีเอระมีปุญญะอาตวะคะยะมหาหอตุเอธัมมิตีละนิพพานัตตะปิเสยอหอตุอัปปมาทินัตตัปปติทาแกเอาเมตตันดาลุเปียงแทญะมะเนาะดูไหนติมะเนกวยแทญะบาရရှိအတီတီညာတော်ကြံစားရဖြစ်တဲ့ပရိသတ်ဘုရားတော်ကြီးကိုကျောင်းကြီးကအရာသမားနားလည်အောင်တဲ့ပုံစံထုတ်လင်္ကာပါစီပေးထားတာနော်တစ်ခေါက်ပူဇော်ရအောင်နော်လင်္ကာနဲ့အဖြေပူဇော်ကြည့်ရအောင်မူလနှစ်ဖြာသစ္စာနှစ်ခုเอวเมียเนอังมาอัสสะเวตังวาเนปาลาโตยาชิยานะเสอีชิเตโกอะเวเจนะติเยอะติอันตรามะถ้ามีอภิเษกสู่จะอย่างเนาะขอกวนแลพี่สู่อ่ะเนาะมูลานะพยาติสาเนกุปุญญาติสาโตตาติสาปุญญา
ลกุอัลวาเองกาเดสนาบาอเวยาเอโกมยานิตุมาอัสสะนยมูลาเวโตวาเนกิเลสาวโตมากามาวนัปปาวิภากาวุสิปากิเลสาวโตมาอเวสากามาวนัปปาติงคาระเนกามาภาวะวิภากาวุสิปาเวเนสานิอุปปาติภวะสรามานะกาลโตมยาโทลิมีโรอติกาลยะคุภิเสภิสุปังกาลนามภิเลตะอนาคกาชิญญาณะเสไตจังชิญญา5บาภิสุปังอายุชิญญา5บาภิกษุบันจองชิญญา5บาอนาคตอายุชิญญา5บาไตจองชิญญา5บาอเวสาตนาอุปรังภวะภิกษุบันอายุชิญญา5บาวิญญาณภิกษุบันจองชิญญา5บาตนาเป็นขาระอนาคตอายุชิญญา5บาวิญญาณอิชิตเวโกอลเวจัมมะติสิอัตติตันตรามะลุจังติตาตุยาวิยาลิงาสีเนอะอภิมาနောက်ဆုံးပြီအလွယ်ကျက်မှတိစီအပ်သည်သန္တရာမှလူကြောင့်သည်ကျက်မှတာတော့သမတက်ရင်ထောင်ချသင်္ဖန်များစွာကြည့်ပြီးရပါမယ်ရပါတယ်နော်တို့တော်ဒီမှာစီကလေးငါးနှစ်သားစီကလေးတွေလည်းမလို့ရတာပဲဆိုတတ်တယ်နော်အဲဒါရမလို့ဒီထဲမှာရှိတဲ့သကလုံးတော်တို့သည်ကုတန်တန်မှာပါဝခေါ်တဲ့ပြချင်းပေါ်တဲ့သူတိအောင်သိကြရမှာပေါ့နော်အဓိကချက်အဲ့ဒါပဲနော်အဲ့ဒါစကားဆိုရင်မှာစကားလုံးလုံးမြည်စင်မှာတကယ်မရှိပါတကယ်ရှိတဲ့သဘောတရားကိုကိုးစားယူတာဖြစ်ပါသည်ဆိုလိုက်ပါဦးစကားလုံးလုံးမြည်စင်မှာတကယ်မရှိပါသဘောတရားကိုကိုးစားယူတာဖြစ်ပါတယ်တညိုးလက်မလို့ပေါ့နော်တညိုးလို့ပြောလိုက်တဲ့စကားလုံးလေးကတကယ်ရှိတာမဟုတ်ဒါကမပြောတဲ့အချောင်းလေးကိုကိုးစားပြုတာဖြစ်တယ်။ဟုတ်ပါလား။အဲ့ဒီလိုပဲဖယားညံတော်ကြီးနဲ့အလုံးတန်တန်မှာရှိတဲ့သဘောတွေကိုတဲ့ကိုးစားပြုလေအမင်းရှိခဲ့တာ။ဖယားညံနဲ့တဲ့တတ်တော်ကြီးတဲ့အခါမှာအကောင်ထဲတက်ချီတတ်တော်မတွေ့ဘူးတဲ့။အင်္ဂါ7ပါးပဲအချောင်းကျိုးဆက်တာတွေ့ရတယ်။အဲ့ဒီဘုံလုံးသားတွေအောင်ကြိုးစားကြရမှာနော်။နောက်ပိုင်းညာထူဆိုင်ပြီးတော့တရားနာကြလေလာကြနော်အင်္ဂါ7ပါးလည်းဝတ်သုံးပါးထဲမှာရှိတာတွေ့ရတယ်ဘယ်ထဲမှာရှိတာလဲဝတ်သုံးပါးထဲမှာကိလေသာဝကမ္မဝဝိပါကဝမမင်းနဲ့နော်ဒါဖြတ်ပြီးသိအောင်ဝိပါကဆိုတာဒီအကျိုးလို့ခေါ်တယ်တဲ့ဘယ်လိုခေါ်လဲအကျိုးဒါကိလေသာဆိုတာအမြင်မှားစိတ်အမြင်မှားကိုပြောတာတဲ့ဒီမျက်စိဒီရောဉာဏ်မျက်စိအမြင်မှားအမြင်မှားတွေဖုံးထားတာကိလေသာမျိုးတွေဖုံးတယ်ခေါ်တယ်နော်အဲစိတ်မှန်ရှင်တဲ့စ
ဲ့တဲ့သိတိပြောတာပါအဲ့ဒါအမောင်အုပ်စုဖြစ်တဲ့ကိလေသာအောက်တော့အုပ်စုဖြစ်တဲ့ခေါင်းဆောင်ကမောဟအဝိဇ္ဇာခေါ်တာပဲအဲ့ဒါအဝိဇ္ဇာအမောင်ဖုံးလိုက်တဲ့အနေနဲ့စိတ်အမြင်မှားသွားတာဒီပု္ပ္ပစာတခုစိတ်တက်တက်လိုပဲဖတ်ရမယ်နော်မျက်စိမိထားရေအသေးရှူတဲ့ထုတ်တဲ့ကိုမလာမနှောတိပေါ်တာဘူးအတန်ကြားလဲမနှောမတွေ့ကြမပေါ်ဘူးလားဟုတ်တယ်ပေါ်ရဲ့ပုံတွေကိုနောက်စီကဆက်တွေ့ပြီးတော့အဖြေထုတ်တာဒီအဲထုတ်တဲ့အခါမှာအမောင်ဖုံးတော့တဲ့အားလုံးတည်ပြီးသားအတွေ့ဆိုမှတော့အကောင့်ထဲတက်သွားဟုတ်ပါမလားအဲအဲ့ဒါကိုအကောင့်သူထင်တာလေရိုးလေးပဲနော်ဗျာရိုးရှင်းလို့ဟုတ်ပဲခဲ့တာအခုအားလုံးထိုင်နေတယ်ကဲမကြည်ပဲနဲ့ကိုနေတဲ့အိမ်ပြိုင်ပြိုင်ရှိတဲ့မိဘတွေအမေရှိတဲ့အိုးရဲ့အိမ်တွေတွေးလိုက်မပေါ်ဘူးလားပေါ်တဲ့ပုံတွေကအကောင့်ထဲဟုတ်ပါမလားအဲ့ဒါကိုဘုန်းတော်တို့တွေအမောင်ဖုံးတော့အကောင့်ထဲထင်ကြတာနည်းဟုတ်ပါလားကိုမျက်နှာလည်းမကြည်ပဲနဲ့ပေါ်တာမနှောကဖွဲ့တာပဲအဲ့တာမီးဆွေမျိုးတွေလည်းမနှောကဖွဲ့တာပဲဖွဲ့တဲ့တွေးဟာအကောင့်ထဲမှာမဟုတ်တာအဲ့ဒါအမောင်လဲဖုံးလေရောနှုတ်စိတ်ကဆက်တွေးတဲ့အကောင့်ထဲတုတ်ပြီးတော့ဇက်အိမ်ဖွဲ့ဇက်လန်းလို့တွေးကြတာဟုတ်ပါလားတွေးတွေးနဲ့အဲ့ဒါကိုဘုရားကံလို့ခေါ်တယ်ဆက်ဆက်ပြီးတော့ငါသမီးငါသားငါတွေးလို့ချုပ်ဆက်ပြီးတော့သမီးချင်းချတွေးအရှင်ဟုံဖက်လာတာအဲ့အရှင်ဟုံကိုဘုရားကံလို့ခေါ်တာဘယ်လိုခေါ်မလဲကံဘလို့ပြောမှာဘလို့ဆိုမဲ့တွန်းအားကြီးပေါ်လာတော့ခန္ဓာအိမ်မှာအဲ့တတ္တိကြီးပြန်နှံ့ကင်းပြီးတော့ဘွားပုံပြောင်းတော့တာပဲဟုတ်ကဲ့နော်အဲ့ဒါကိုကိလေသာဝုကာမဝုလို့ခေါ်တယ်အဲ့အရှင်ဟူနေရာမရက်တတ်တော့ဘူးနေလာတော့မှအရှင်ရက်လို့မရတော့ဘူးအတွေးတွေရက်မရတာပေါ့အဲ့ကုတော်ထိုင်နေရင်တော့စဉ်းစားရောက်တဲ့နေ့လဲအတွေးတွေရက်လို့လွယ်လားပေါ်မနေဘူးလားဟုတ်တယ်စကားတွေပြောနေတာပဲဒီမိကြီးမဲ့တယောက်တည်းငယ်လေးတည်းမော့စကားပြောတဲ့ပုဂ္ဂိုလ်အကောင်းခေါ်မလားအယူခေါ်မလားပြောမယ်လူမရှိပဲနဲ့နော်ကိုယ်တွင်းတဲ့ကိုပုံဖော်ပြီးတော့စကားပြောရင်အကောင်းလားအယူလားအကိုရဲ့တယောက်တည်းအခန်းထဲနေတယ်ဘေးမှာလူမရှိဘူးအတွင်းနဲ့စကားတွေပြောမနေဘူးလားအကောင်းလားအယူလားအောင်ဖေကပုတ္တဇဉ်ခေါ်တာအဲ့ဒါလေတွေးကြပေါ်တယ်ပေါ်တယ်မှာနှုတ်စိတ်ကအမောင်ဖုံးတော့ဟာတဲ့ကိလေသာခေါ်အမြင်မှားကြောင့်မြင်တဲ့အမှားတွေနဲ့ပဲပွားတွန်းနေတာကိလေသာဆိုများစွာသောကိလေသာကိုပုထုလို့ထုံးတယ်တဲ့အစရတိဖြစ်ပွားနေတာဆိုတော့အတွေးမှာအမြင်မှားတွေပွားတွန်းနေတာပုတ္တဇဉ်ခေါ်တာတဲ့အမှန်တော့စကားပြောတတ်တဲ့အင်္ဂါကြီးကတတ်တာရှိကိုမရှိတာဟုတ်ပါလားအဲ့ဒါကိုအမောင်ဖုံးလေတို့အကံမြောက်နေကြတာတဲ့ကံမြောက်တော်လေမင်းရတင်ခဲ့ပြီကာလဆက်ကြတာပေါ့ဘယ်လိုခေါ်လဲကာလဆက်တာအနာဂတ်ရှိတယ်ထင်တယ်အတိတ်တည်းခဲ့ရှိတယ်ထင်တယ်အဲ့ဒါကိုအနာဂတ်ရေးကိုဟိုးတွေးပြီးဆက်ကြတော့အရှိကိုစောတာပေါ့အသေးတာတော့မရတော့ဘူးတဲ့တော့ပေါ့လားတုံးသေးရတာတော့သူကမရဘူးအမဇောရှိတယ်ခေါ်တယ်နော်အဲ့ဇောရှိညောင်းတဲ့တပန်ဇာတိဖြစ်အကိလေသာဝကာမဝဝိပါကဝ။အဲ့အကျိုးပြကြတော့ဒီဘက်ကပြတဲ့ဥပါဒံဘဝရဲ့အနေထားနဲ့ဆိုင်တယ်။တွင်းတွင်းနဲ့ယုတ်တရားကြမ်းတမ်းနေလို့မသိရင်ကြမ်းတမ်းတဲ့တန်နေမျိုးရတာပဲ။ဓာတုကမိတာပေါ့။ဒီနေ့ဖန္နတာကြည့်ဖယောကြည့်ကြောင်ရော၆ဖြန်နဲ့ဆိုပီတိဖြစ်လိုက်တာမေတ္တာကြောင့်အေးချမ်းတော့နုညံ့လာအယောင်တွေတက်လာ။ဖယားပြေဆုံးတာပြောအဲ့ဒါနဲ့ထောက်မိလို့ဒီလေဒီအဲ့ဇောကြောင့်လက်ပြည်မှာဓာတ်တွေကမသွားပြင်းတတ်တာဖြစ်တာကြည့်။အကြောင်းနဲ့ဘုန်းကြီးကြတော့ဒီကံနီးမှာတရားရှုရလဲအန္တေရုံအကြောင်းတရားမှာအကြောင်းဘုအမှလဲဖရာနဲ့အကြောင်းလူပဲဖြစ်တာကိုပြောလိုက်တော့ပုံလဲပေါ်သူရဲ့ပုဂ္ဂိုလ်မျက်နှာကိုတတ်တော်အချင်းသူငါအချင်းဒေါသနဲ့မကြည်မနှက်နဲ့တွေးတုံးလေးတည်သွားတာပိတ်တာဖြစ်တယ်ဟုတ်ပါလားဒီနေ့အရေးကြီးဆုံးမဲ့တော့ဥပါဒပစ္စယဘဝကိလေသာဝကာမဝဒီကံရှင်ဟုံကြောင့်ဓာတုရသွားတတ်နေမိတာလို့သိရတယ်ဒီခေတ်ဥမာပြီးရင်နားလည်ပါပြီဖုံးလေးတွေနဲ့နိုင်ငံကြဘလောက်ဝေးဝေးအမေကန်ဖြစ်ဖြစ်နော်ဓာတ်ပုံပို့လို့မရဘူးလားဟ
ုတ်တယ်တော်တော်လိုင်းတွေ့ရောက်တယ်လိုင်းမတွေ့ရောက်ပါမလားအဲ့သဘောပေါ့သဘောပေါ့လားကိုတွေ့တဲ့အခါကုခန္ဓာအရေးတိဆောက်ဘုံကြီးကနဲ့နဲ့တွေ့နေနဲ့ပြီတွေ့တဲ့အခါပိတ်တဲ့နဲ့တွေ့ရင်ပိတ်တာပဲပေါ့ဟုတ်ပေါ့လားအဲ့ဒါဖះမြင်ခဲ့တာကြာပေါ့ဟုတ်ပေါ့လားအဲ့အဲ့နေရာလေးမှာတထာဘဝတဖန်ရရင်လည်းတန်နေမီပုံပေါ်ရင်အရဘနပါရပါလဲ6ပါဒါပဲထပ်ဖြစ်ပါပဲဒါ6ပါအာုံတိုက်မယ်ပြေးကြရတယ်မနှောစီပေါ်မယ်ဟုတ်လားဘောရမာကနောက်စိတ်ကအပြေထုတ်တဲ့အခါကျတော့လွဲပြန်အမောင်ပုံတော့အဲ့တော့ထင်ဆက်ပြန်ဆိုရင်ဣရေတာဝကမ္မဝခန္ဓာဆက်သွားဥပါပဲတော့ပေါ်အဲ့တည်းမဲလဲနေတာပါလို့ဘုရားမင်းရှိတယ်အဲ့အဲ့ဒါကိုဘုရားသိသိစေခြင်းတော်လေသူဒီမသိတော့တဲ့ဘုရားတက်တည်ရှာတာပေါ့နော်တနေ့တဲ့ဘုရားရှင်ကိုယ်တော်မြတ်ကြီးအမိရင်နဲ့ဆုံးခံကြွတဲ့အချိန်နဲ့လမ်းဘေးမှာဝက်မာလေးတကောင်မစင်မကြေတွေကိုရှာစားနေတာဘုရားမင်းတော့အာဘုရားညံတော်ကြီးကအမတန်နေမြန်တာလေးစိတ်ကအကြည်တော်ရေးနေတာပေါ့နော်အဲဝက်မာလေးရဲ့နောက်ကိုပြန်တွေ့ရင်နဲ့ဝတိဖအမတန်တင်းနေတဲ့ကာလလေးမှာကဘာတင်းရှင်မြင်နေတာ။ရှေ့လည်းမြင်နေနေဆိုတော့ဝမ်မာလေးအကြောင်းမြင်တော့အာ။ဟောသူကအဆန်းတဲ့။သူ့ကြောင့်ဟောခဲ့တဲ့တာသနာမှာမှတ်တမ်းဖြစ်သွားလိမ့်မယ်။အဲ့ဒါအဆက်ဆက်တပည့်တွေတဲ့ဟောလို့ရှိရင်နာကြတဲ့ပုဂ္ဂိုလ်တွေမှာအမြင်မှန်ရကြလိမ့်မယ်။အကျိုးကြီးတိုင်းမြင်တော့အာဘုရားဟောခြင်းတော့တရားတော်စောင့်နေနေနဲ့နှခမ်းလေးပွင့်အောင်လေးပြုံးပြန်ပိတ်လိုက်တာ။သိစေတဲ့သူလိုပဲဝင်းလေးလက်ကလေးရောက်ပြီးတော့ထွက်သွားတော့အဲ့ဒါမတရားနောက်ကနေတည်တာပေါ့ဟောဖရာတရားဟောတရားတော်စောင့်ပြီလို့တည်တာနဲ့ရှေ့တဲ့လက်ဥရှိရတယ်မိဟိပါဖရာဆိုတော့ဖရာရှင်ကဝတ်မလေးကိုလက်ညှိုးထိုးပြတယ်ရှင်သာတဲ့ဝတ်မလေးကိုကြည်စမ်းတဲ့အဝမလေးဟာမြမပြီးကကြလာတာမကြသေးဘူးတဲ့ဘုရားကြတာလေ32ဘုံပြန်ကြည့်အောင်နော်မြမက20အပီကသူ့ဘုံကအပေက4ဘုံတဲ့မခင်နော်အဲမြမပြီးမှရတာဒီ5ဘုံတော့ခြံထားပေါ့အောက်ပြန်မလဲတော့ဘူးနော်အနာဂယဟန်တာကြီးကြီးဥဒ္ဒဝါဒ5ဘုံလို့ခေါ်တယ်အဲ့မှာလည်းမဲ့ဘွားစားသိမ်းသွားကြမှာအောက်15ဘုံကပုထုဇဉ်သံသမားကြီးတဲ့တစ္ဆာမတည်သေးဘူးပေါ့နော်ခန္ဓာ၅ပါးပိဋကတိတဲ့ပုဂ္ဂိုလ်လည်းမဟုတ်ဘူးပေါ့အဲ့ဒီမှာပြန်ကြလာတာအဲ့တော့မကြသေးဘူးတဲ့ဘုမလေးအကြောင်းတန်းစီဘုရားဟောပေးခဲ့တော့အနန္တမေရဲ့တာဝန်ကဘုရားဟောသမျှတွေကိုမမေ့အောင်အမြဲတမ်းကြက်မှတ်ပူဇော်နေရတာနောက်ဘုရားမရှိတဲ့နောက်ပထမတန်ခိုးတင်ပွဲကြတော့ရန်တန်900အဝင်ပါရှင်မကတ္တရမေတော့အဲ့ကြောင့်ဖြစ်ရတာပေါ့နော်တာမမြအဲ့ဒါကိုကျက်မှန်ကြအခရာတင်ကြတဲ့သာသနာမှာပါလာတာပေါ့နောက်နှစ်တရံမပြည့်ခင်မှာတီယုခင့်ရောက်လာတယ်တီယုခင့်မှာတဲ့ရှင်မင်းသားအကြောင်းပြုလျက်ယဟန်တာရဲ့အများကြီးထုံကအဲ့ထဲမှာတဲ့ဒိဗ္ဗဆက်ကုအဘိညာဒိဗ္ဗဆက်ကုအဘိညာလက်မျက်လုံးလို့ပေါ့နော်ကျန်ကျင်တဲ့ယဟန်တိုင်တစ်ပါးပေါ်တယ်။ဒါတဲ့ကြီးတပည့်တွေနဲ့ဆုံးခံအဝင်ဒီဒိဗ္ဗယဒိဗ္ဗစကုပင်ညာဘယ်လိုမြင်တယ်လဲဆိုတော့ဘုရားဥမာပြီးခဲ့တယ်။အိမ်တန်းနှစ်တန်းအလေလမ်းမှရှိတယ်ဆိုပါစို့တဲ့ပြောကြည့်ပါဦး။အိမ်တန်းနှစ်တန်းတယ်လမ်းမှရှိတယ်ဆိုပါစို့နော်။အလမ်းမှရက်ကြီးနေတဲ့တဲ့အိမ်စင်းတဲ့အိမ်တဲ့မတွေ့ရဘူးလား။ဒီပမာလို့တဲ့တို့ကြောက်ကြည့်လိုက်တဲ့အဲဘယ်ဘွားလာတဲ့ဆိုတော့တောက်ဆောင်မြရတာအလောက်အားကောင်းတာဘူးအဲဆွမ်းခံဝင်တော့တပည့်တွေလည်းပန်းနေတဲ့အဲ့အချိန်မှာမြို့သားကတော့သူမနာဒေဝီတဲ့ပါတယ်လေအဲဆွမ်းထွက်လောင်းတာတဲ့အဲ့အချိန်မှာကြည့်လိုက်တဲ့အဲဘွားရင်မြင်တာဘူးမြင်တော့သူအံ့ဩသွားပြီးတော့အားငါရှင်တို့ရေးတဲ့အံ့ဖွယ်ရှိလိုက်တာတဲ့သူပိဋကတ်ထဲပါလာတဲ့ဘုရားတဲ့ကဝမ္မာလေးကဒီမှာလိုက်မြူသားကတော့ဖြစ်ရသေးတယ်လို့ပြောလိုက်မိတာ။တန်တော်ကြည့်ပြီးဆက်ကြွသွားကြတာပေါ့နော်။စိတ်လဲရလဲတည့်ရမှုရှိတာလေ။သူမနေ့ကရေတောင်ခေဆယ်ပြောင်းတယ်မလား။
အတူလည်းပဲပါရမီရှင်ဆိုတာတည့်မှုရှိသွားတော့အင်းနဲ့ဝန်ထိုင်တော့အာ73ဘွားပြန်ပြန်လာတယ်ဘယ်နှဘွားလဲမြင်နေတာတို့ဝေးရစာကလေးအစာပေါ့နော်ဒီဒီဒီအစာဆုံးပေါ့ပြန်ပြန်လာ73ဘွားလည်းမှာတဲ့ကြက်တခါဝက်တခါဖြစ်တယ်တဲ့ပြန်မာလည်းဖြစ်တယ်တည်တယ်ရစိတ်ညံ့သွားတာတဲ့နော်ညီဝေးလည်းခေါ်တာပေါ့တော့တောက်ရှောင်းသူတကယ်ခံစားနေခဲ့ပါဘွဲ့ဖြစ်တဲ့ခံစားမှုရဖြစ်တဲ့ခံစားမှုပြမဖြစ်တဲ့ခံစားအကုန်လုံးသူမှတ်မိပါတော့အရင်ညင်းဝေးတာတဲ့တတိယလည်းဖြစ်လေတည်တယ်တဲ့နော်တော့ညင်းဝေးပြီးတော့အဲတတိယကတော့မလုပ်ချင်တော့ဘူးတဲ့ယောက်ျားကငိုးပြီးတော့အရဟံဘုရားကြီးခွန့်တောင်းတော့လာပဲအဲ့ခက်ကယဟန်မာကြီးရှိသေးတယ်နော်ဘုရားသခင်နိုင်နောက်ပိုင်းနှစ်တရာကြမှာယဟန်မာကြီးကပျောက်သွားတာဟုတ်အကဲယဟမရှိသေးတယ်အဲ့မှာယောက်ျားတဏှာနဲ့ခွင့်ပေးလိုက်ရတယ်ခွင့်ပေးတော့ဝတ်သုံးမောက်အမှန်တန်ကြောက်တဲ့ပုဂ္ဂိုလ်ဆိုတော့မကြောက်ဘူးလေတဝိကပြင်တော့ယဟန်ကိစ္စပြီးသွားတာပေါ့နော်အဲ့တော့ယဟန်မရဲ့ထုံးစံဆင်လာတာတဲ့ကြီးတဲ့မထေမကြီးကငယ်တဲ့မထေမကြီးကအလှဲ့နဲ့တရားဟောကြရတာအလှဲ့နဲ့တရားဟောတာနော်သူဟောတဲ့အခါကျတော့အာလုံးတုံလုံးဆောက်ဆောင်ဟောနိုင်တာတတိဖြစ်စင်တဲ့သူဟောတာ哦အဲ့ဒါကိုမာစီဆရာဖိတ်ဆိုခဏခဏဟောကြပါတယ်နော်ဒီလိုခင်မမတ်အမှန်ကောင်းတဲ့တရားဖြစ်နေတာဘုရားလည်းဂျုံသိလို့အဲ့ကြောင့်ဖြစ်မှာမို့လို့ဟောပစ်ခဲ့တာနော်ရှင်မတို့တဲ့အရာကျင့်တဲ့အခါမှာမပေါ်ကြပါနဲ့တဲ့အပေကြနိုင်တဲ့အပေပြုစင်တဲ့သူတဲ့တက္ကရာဒိဋ္ဌိကိုဒိဋ္ဌိရှိရင်တဏမာနမရှိဘူးလားရှိတယ်နော်မြစ်ပြအောင်တက်ကြပါတဲ့တစ်ပင်တစ်ပင်ကိုတက်လို့ရှိရင်တဲ့မြစ်ပါတင်မှာစိတ်ချရတယ်တဲ့ပါတယ်လေမြစ်ပါတင်မှာစိတ်ချရတာနော်မြစ်မတင်လို့ရှိရင်တဲ့ပြန်ပြီးတော့စီပင်လာမှာပေါ့တဲ့ကျွန်တော်မဟာတဲ့အန္တရာမှာ73ဘဝမြင်ပါတယ်တဲ့ဘယ်လောက်မြင်တာနော်မြင်တာပထမလူဘဝကိုအရင်စတယ်နော်ဒီလူဘဝမှာအယောင်ဝင်လို့ရင်ဆိုင်ရင်ဖွင့်ရင်နဲ့ရုပ်တရက်တည်တဲ့ခါကျတော့ကျွန်မသည်အပင်လေးဟူတာကျက်မာလေးဖြစ်သွားတယ်အဖြစ်သွားတယ်ကျက်မာလေးနော်အဲကံကောင်းနေတော့ဟာတဲ့ယဟန်မရနေတဲ့ကျောင်းသားမှာသွားဖြစ်တယ်ယဟန်မရချွတ်တော့မွေးထားတာပေါ့လူရဲ့ဖြစ်တဲ့ကျက်ဆိုလိမ့်လဲလိမ့်မှာလားနော်အမနယ်မိုးလင်းလာရင်တဲ့မနယ်စောစောဘုရားရှိခိုးကြအမြဝကြီးကြီးကြဆိုတော့ဦးကြာတော့ရင်းနေအေးမလားဘူးလားဟုတ်တယ်အမကုသိုလ်ဖြစ်သွားတာနေလေလေအကောင်ပေါင်းတွေမတက်ရဘူးအဝကျွေးတာစားတော့ပြစ်တာရပြန်တယ်ကုသိုလ်ဖြစ်ပြန်တယ်လူလိုက်ဖြစ်တဲ့ကျက်ဆိုတော့တရားဟုတ်တယ်ပဲဘုရားတရားလို့အတိတ်ပဲမသိတော့လေကြည်ညိုတတ်တာဘူးအဲ့တရားနာတတ်ပေါ့နော်ဘုံပြောဦးပါလေကျောင်းမှာခန်းနေတပါဘုံခေါ်ပြမှုတယ်ကျက်ဖတ်တော့ရတာလားပေါ်ကြည့်ကြည့်တဲ့အချက်ကအဆန်းနဲ့ဒီကစားချက်အတရားကိုဖွင့်လို့ရှိရင်ကျက်ကပြေးလာတာရဝယ်လို့တခြင်းတယ်မို့တရားကိုပြေးလာပြီးတော့တိုင်းပြန်ငိမ့်ပြန်နားထောင်တဲ့ကစားသားမှာအချက်ကအဆန်းအေးတဲ့ရှင်တော်ချောင်းဘိုးဘောင်ထောင်အိတ်တာတက်တန်းတူတယ်ဆိုလူဖြစ်လူဖြစ်လိမ့်မယ်ထင်ပါတယ်နော်အဲ့တော့အဆန်းရှိပါတယ်အဲ့မှသူကိုယ်တော်ကထောက်ချောက်ဖြစ်တာတဲ့နေတဲ့ခါကျတော့ကျွန်တော်မသည်တဲ့လူပါပြန်ရသွားတယ်အဟံမနရင်းနေပြီးတော့ယဟန်ဝင်လိုက်ပါတယ်တဲ့ဆိုတော့၃ပါးရှိပါပြီပေါ့နော်လူရဲ့ရက်ကဲယဟန်မရဲ့ပေါ့နော်ဒီနေ့ရောအိမ်သာတက်တဲ့အခါမှာဟိုတုန်းကဒီခေတ်တော့မဟုတ်ဘူးလေဒီကတော့အတိတ်မှာပြန်ထွက်ခဲ့တဲ့ခင်နော်ဟိုကတော့တွင်းကြီးတွေတုန်းကရတယ်တော့မှပါဘူးတယ်တွင်းကြီးတွလိုက်တယ်ဒါအစ်တွင်းချင်းခက်ချင်းချင်းပေါ့နော်တိုင်နေတယ်မှာခွာဆိုင်ပြီးတော့ဆင်းထိုးအမုံမိုးပြီးတော့တဲ့တဲ့ပါချလာအနားအပေါ်တဲ့တဲ့စူးတာပေါ့လေတလက်တော့ရေကောင်းနေတာလောက်နေသေးရှိပေါ့မစင်ဆွလိုက်တော့ဟာတဲ့မစင်ကိုလောက်နေတာလှူကြတာတဘာဝနဲ့လှူတာရေကောင်းကရှဲနေဖြစ်တာလောက်တရားလှူပေါ့လို့အဲ့ဒါကြီးပြီးတော့မှနှလုံးသွင်းတဲ့သွားတာအော်ငါခန္ဓာအိမ်ရတဲ့ပိုးလို့တည်ပြောစရာဖြစ်တဲ့မစင်လောင်ထားတဲ့မစင်ဦးနဲ့တူပါလားစံသာကြအဲ့စကားမှန်လားမှန်တယ်နော်အပေါ်ရေပြားလေးဖုံးထားလို့တာဟို
ปัจจัยสุวาทีดูเส้นหน้าละเส้นยันเลขาเลยนั่งลงด้วยเนี่ยเลขาไปเลยนั่นแหละพันมีนั่งลงได้หนึ่งลูกไปดีเจ็ดไม่หน่อยละปุ๊บเนาะอุมาอุทัยนี่ฮะยันวันนี้นะชงยาสิ่งที่มาละส่วนเจ้าอุเบรีตัดสิ่งนี้จากอุเบรีไปอุดมาละไอ้ใจสีละเนาะไอ้ปัจจัยมาสาเหตุเนี่ยสาเหตุสุนันท์เนี่ยไอ้เบี้ยมาละล่าละพระเจ้าแท้มาช่วยอาจีเนี่ยจิ้งฉีในเด็กขามาคุยอ่านบาลุเพชรบาลาไอเราบูชาทายาละว่าบีเนี่ยเขามาอยู่กับพระเจ้าแท้ช่วยจีได้บาลาช่วยยามากองละยามอยู่ส่วนบูชามาบาลาทำไมสิ่งนี้บูชาทายาเนาะบ่งเนี่ยเราช่วยเด็กเบี้ยมาละล่าละเลยไปเที่ยวเราป้าสิเด้คุยอ่านบาลุเพชรจ้าละช่วยยามสิ่งที่บาลาตาสายเองอ่ะจิ้งฉีเนี่ยแต่ยังเอากุดดมไปเลยยิวได้สุดดอกเนาะเอาอย่างดอกไม่เส้นเพี้ยนหัวเราในเดียนั้นดูจริงไงอีมาได้จริงไงได้พี่นี่ได้เราในเนี่ยพันวิวตั้งลูกตื่นสุดเนาะตั้งลูกตื่นนอนละปุ๊บด้วยละทามนาไปเนาะด้วยละพันธุ์ดูได้เนี่ยทามนาดูไปด้วยนี่วิ่งได้แต่ที่ด้วยนี่วิ่งนะดีได้ไม่ได้ดูได้ปุ๊บนั่นเนี่ยเส้นเบี้ยวิวอัดนี่ละบ้าเปลวอาศิเทศเนาะเปลี่ยนชีพเสียตัวเลยปกติเนาะนาอาศิเทศเนาะนาพาชีพเสียตัวเลยนาข้ออาศิเทศเนาะนาชีพเสียตัวเลยพระเจ้ากันเลยช่วยอาศิเทศสิ่งที่มันอยู่ละก็ได้ช่วยไอเดียขาดพระเจ้ามาเลยอาบุญจะจะจ้าวแบบนั้นยาลาแบบนี้ตอนนี้เนี่ยมวยบางเดียร์เลยเว้ยปกติปกติเดียร์ช่วยเนี่ยสิ่งที่มันได้เยอะตอนเยอะคู่ที่ทัดละด้วยละเนาะจะได้สบายใจจะสอนนาลาลาไปพอได้สบายสอนนาลาลาไปนี่แต่ค่ะจะนั่งดูยาเรียนเลยไปจริงจริงไงเนี่ยอภิเษกอภิเษกไปแต่สิ่งทัดตาบาลุด้วยพิจารณาลงตัวที่ขณะกุญยาจงเสียกองไม่ได้ไม่ได้ยงเวียพิจารณาเสียเสียบ่เบาหูที่ไหนไม่ได้ในหูแต่ดูลาบางสุดยอดအဘွားတိမ်မောမြောသာတန်တဲ့အဝတ်ထည်လေးပတ်ပြီးလဲပဲအဝတ်နဲ့ခန္ဓာအင်းနဲ့ရှင်းကြည့်တော့ဝိကတန်တာဖြစ်နေတယ်ခန္ဓာကိုညစ်ပတ်တာလေခန္ဓာကိုရောက်ဝိညာဉ်ညစ်ပတ်လို့ပြောရတာတခါကောင်းသောတွေခရင်ချင်အောင်နေကောင်းမှန်တဲ့ထားလဲပဲဒီခန္ဓာကိုရောက်ညစ်ပတ်ကုန်တာဟုတ်ပါ့မလားဒီမပေါင်းလာတဲ့ဘလောက်လေးလေးဘုရားရှင်စိတ်စဉ်ထွက်တာဘုကိုစိတ်ထွက်တာပြတ်ကုန်တာပဲလေအခါထပ်ပြီးတော့မသိလို့ပိုက်တဲ့ပုဂ္ဂိုလ်များနာမအနာခံဖောက်အိမ်မောမြတ်သားတန်းနဲ့ယရနာကြီးဆွဲပြီးတဲ့နာရွှေပြမထွက်ဘူးတဲ့တပါးကြီးပဲထွက်တာပဲ။လည်းပဲမှာတခါစိတ်လေးရွှေလေးတိမ်မောမြတ်သားတန်းနဲ့ဆွဲပြီးလဲခန္ဓာကိုယ်ရွှေပြမထွက်ဘူးနော်။ဒီကြီးလေးပဲစိတ်ဖက်တာပဲ။ဆရာကမတန်ပါဘူးပါမနော်။အဲ့ဒီမြတ်သားတန်းနဲ့တိုက်တင်ကားရင်ထားလဲသူတို့ဘောကတော့အဲ့မဲ့တဲ့ပဲသိဖက်တာပဲမြင်လာတော့အာဥစ္စာမရှိတဲ့ခုံလေးနဲ့ဘာမှမဆိုင်တာမြင်သွားပြီတဲ့ဟောပါလားဒီတိုင်းမနေသေးဘူးတဲ့အသက်တစ်ခါတစ်ခါတုန်းကပြန်ငယ်လာမှုဩလာလာတဲ့ဘုရှင်လည်းထုတ်စင်းပါလေအချိန်ကုန်မသွားဘူးလားအချိန်နဲ့မြန်ပြန်ငယ်လာလားဩလာလားဩရင်လာတဲ့ပဲတည်တဲ့ပဲသွားမနေဘူးလားนี่ฮะเป็นเลยซี้ตัวเลยมรณะยังซี้นี่ล่ะเอี้ยเพชรอุเมยยอกาได้มั้ยตอนโยคะได้วันละมั้ยปฏิชีก็ญัตติโยคะนาชีแหละนาโยคะบาชีก็บาโยคะณะลงชีก็ณะลงโยคะอะเทชีก็อะเทโยสัตติเพชรโอ้โยคะสวัสดิ์โยคะနိုင်ပါမှာပေါ့ไอ้ยามันเนี่ยเค้าถูกมาถ่าได้บ่ว่าဒီရင်ငယ်တဲ့အရာတွေမှာပါရတဲ့ပြောကြကောင်းပြီတဲ့နောက်ဆုံးပဲအသက်ကိုထွက်လာအောင်နာမတည်ကြမှာပေါ့နော်ဒီရခံမလဲပဲတဲက2ရက်နေပြီးတော့3ရက်လောက်ဆိုရင်တဲ့နေထိုးထားတဲ့တရေကြီးပမာလိုပဲညိုမဲ့ဖူးအောင်လာမှာတဲ့ဘုံလောက်နေတွဲမျိုးလုံးနေပြူအန်ထွက်လာပဇတရားရဲ့မဟာဘုခိုးရေထွက်ပြီးတောက်တိတစ်ခါတွေ့လို့နောက်ဆုံးအေးပြားရေပြက်ကြ
อะดาริเปญจะอโยริเปญจะอายุเวจะมาเตอายุอะเลพี่เนี่ยนิจาแล้วซวยมิโลผุบเวภิแล้วอสิทธิ์ปิ่ญแจ้งเลยเนี่ยมีออสาลั้นซงมั้ยเตทีนี้ตั้วได้มั้ยโตจิ้งผันมะสว่าตะลุงตวินมีตะลุงตวินเนี่ยปอมุติด้วยစိတ်မြေပြောင်းပါတာเนาะအဲ့တော့နာမည်ကြီးရင်သားတွေဘုန်းကြီးသားတွေတိုက်ရင်သားတွေလာသေးလားလာတော့ဘူးအကုန်ထားရမှာလေအဲ့တော့တောင့်တမရှိတော့ဘူးစားတယ်မစင်စားတယ်မြန်တယ်မစင်ဖြစ်တာတည်နေတော့เนาะအစားလည်းပဲမတောင့်တတော့ဘူးဖြစ်တယ်လို့ပဲနေတော့ရှိသည်မြတ်ရဲ့သူ့တဲ့ပူတော်ပူတာပေါ့တောင့်တနေတော့ကြောက်ကြနေတာပေါ့တော်တော်အေးမလာဘူးလားမာနကြရတယ်ဆိုရင်နဲ့မေတ္တာပေါ်တာပေါ့မာနမေတ္တာပြောင်းပြန်တယ်တလုံးအေးလာတော့အေးစားပြန်လာတော့ဩအားလုံးဟာဒီဘောဒီဘက်ဒီဘက်ဒီကြမှာမျိုးမျိုးတော့ကြောင့်ပြင်ညာမလိုတော့ဘူးလေမာနလာသေးလားလာတော့ဘလောက်ချမ်းသာချမ်းသာတည်နေတာဟုတ်ထားရမှာဒီတော့ကြောင့်ပြင်ညာမမဟုတ်တော့တာနော်အဲ့မှာအားလုံးနှလုံးအေးစားပါစေလို့မေတ္တာဖြန့်တန်တာအေးရပြန်သွားတော့တက်ပြောင်းပါလားဒီတဏှာဥပါဒံကံနေရာလေးမှာတက်တော်လို့တင်လို့ဆက်ပါစေဩဒီမေတ္တာပေါင်းပြီပါတော့ဘုရားနူးညံ့ပြီးအယောင်တောက်သွားတာပေါ့မေတ္တာနိုင်ပြီတဲ့ရေဟာခေစံရီအယောင်တောက်မလာဘူးလားဒါနဲ့သင်ရတယ်နော်ဤလေးပြီးအယောင်တောက်ပြီးတာဗြဟ္မာကိုဖြစ်လာတာဘယ်လိုဖြစ်လာလဲတည်တဲ့အခါတကယ်ပဲအထက်ဘုလိုတဲ့ဇာတ်မှာတော့ပြမသွားဖြစ်တယ်။ဘယ်လိုလဲဆိုတစ္ဆာတိမသွားဘူးလေ။တစ္ဆာ၄ပါးတိမသွားဘူး။ခန္ဓာ၅ပါးတော့ပိုင်းခြားတိမသွားဘူး။ဘာနာကြလို့မေတ္တာနဲ့ပဲသွားတာဖြစ်တယ်လို့မကြနော်။အဲအရှိန်ကုန်သွားတာရှိတယ်တဲ့။ငယ်ဘောအပေါ်မြောက်လိုက်တဲ့ဆန္ဒနော်။အရှိန်ကုန်ရင်ပြန်ကြမလာဘူးလား။ဘာကြောင့်ကြလဲဆိုတော့ကမ္ဘာဆွဲအားရှိတာ။အဲ့လိုပဲတဲ့။ตุ๊บปาตัวละอเปญမျိုးစီปาตัวละဟုတ်တယ်ปาตัวละခန္ဓာ5ပါးအာရုံတော့ရမွေးတဲ့ခန္ဓာ5ပါးတိမသွားဘူးအရှုညာအရှုခံခန္ဓာ5ပါးသစ္စာ5ပါးတိမသွားဘူးဘယ်တော့မှထွက်တဲ့ပညာရမသွားဘူးလေတဏှာရဲ့မာနရဲ့ဒိဋ္ဌိရဲ့မျိုးစီရှိတာမရဘူးတဲ့အရှင်ကုန်းတော့ပြန်ကြလာတယ်ပြန်ကြလာတာပြမများသည်မှတ်လိုက်ပါဦးအမေလေးပဲတည့်ရင်မကြပါဘူးတဲ့လက်တော်၎င်းလူတော်၎င်းဖြစ်ရတယ်ပြန်ပြောပါဦးဘယ်လိုတည့်ရင်မကြဘူးနော်ရပြကြတယ်ဆိုတည့်ရင်ကြတယ်မထင်သေးဘူးနော်ဘာသာမေတ္တာအရှိန်ဟုန်နေများသောကြောင့်အေးလိုက်များသောကြောင့်ချက်ချင်းမကြကောင်းဘူးတဲ့အဲလက်တော်၎င်းလူတော်၎င်းဖြစ်ရတယ်အဲ့ဒါကလူပါပြန်ညတာပေါ့နော်မေတ္တာရဲ့စက်ကွင်းကျဲသည်ဖြင့်တဲ့အေးတဲ့များသောကြောင့်တတ်တော်အလုံးချစ်တဲ့တည်းရှိသောကြောင့်နော်ချမ်းသာတယ်တဲ့တတိအိမ်သွားတည်နေတာအမွေရတာပိုင်ဆိုင်သွားတယ်အဲ့မှာဘုရားအင်္ဂါတခါရပြန်တယ်သင်္ကန်းသာယူနော်လူတယောက်ဟာအိမ်တလုံးပိုင်မှုစားသုညသမဟာမနေကျူစားတို့သားကြမလို့အမွေရတာအကုန်ပိုင်သွားတာကြည့်အပန်းစီမေတ္တာအရှင်မှာများသောကြောင့်ရဲသောကြောင့်ဟောပါလားတတ္တအာလုံးတကယ်တန်ဖိုးတန်းချစ်တဲ့မေတ္တာလိုင်းကြီးရဲသလားပိုင်ဆိုင်သားလို့နားလည်ကြရမှာဟောပါလားနားလည်တယ်နော်ဟောပြီအဲ့ဒါအမွေရတဲ့အခါတတိယမှာဖြစ်သွားတော့လေတွေလည်းအများကြီးပြန်သွားလည်းအများကြီးလေသမားအလုပ်သမားလည်းအများကြီးပေါ့အိမ်မှာလည်းလုပ်ဆိုင်အများကြီးဆိုတော့တွေးပေးစရာတွေနည်းလားများလားရတာတောင်းတများတော့ဟုတ်တယ်အဲ့ကြောင့်ငါဥစ္စာငါပစ္စည်းဆိုတာတဏှာရဲ့ဘာနာတည်းမရှိပြင်းလာပြီလေအဲပြင်းလာပြီတော့ကိုယ့်အကျိုက်ကိုယ့်ပုံစံတွေကများလာတော့ဒီပုံစံဖြစ်ရမယ်ဆိုဖြစ်မလာဘူးဆိုရင်ဒေါသဖြစ်ပြီဘာကြည့်တယ်များတော့ဟာတဲ့ဒေါသနဲ့အော်ငေါ့ဆဲဆိုတာပဲစဉ်းတန်လာဘယုံပတိနဲ့အနှိမ့်ချပြောဆိုနဲ့ရဲကြမ်းတမ်းတော့လားနော်ကျန်တဲ့တော့ဒိတ်တူကကောင်းပါဦးမလားအဲ့မှာသေးတဲ့ခါကျတော့ကျွန်တော်မှသည်တတိယမှာဝဲဖြစ်ရပါတယ်ဝဲမှလေးဖြစ်သွားတာဘုရားနဲ့တွေ့တာအိမ်မှာတွေ့တာနားလည်မလားအ
ဲ့ဒါပြန်ပြီးတော့ဘွားရေးကြည့်အောင်နော်လူရဲ့တက်ကဲယဟန်မရဲ့ယမတထေမရဲ့ဝက်လက်ချိုးထားနော်လူရဲ့တက်ကဲယဟန်မယမရဲ့တထေမရဲ့ဝက်ဘယ်နှဝလဲ6ဘွား73နဲ့6တို့တော့9ဘွားကျန်တယ်ပေါ့နော်အဲ့ဒါခုနကကတော့တဲ့အိန္ဒိယဒီပတ်ပတ်လည်းမှာလူဖြစ်တာလို့သိရတယ်။နောက်ဆုံးမြူသားကတော့ပါရဟန္တာလာပေါ့။အဲ့ဒါတို့ပြသုံးသပ်ကြည့်တဲ့အခါမှာအလုံးဖြည့်နိုင်ပါလိမ့်မယ်။ဥစ္စာရွှေရွေတွေအိတ်တာအိုးအိမ်တွေခန္ဓာအိန္ဒိယအဓိကလားတွေးတာအဓိကလားအတွေးမတန်တူအပေးကြတာပေါ့။ဟုတ်လားတွေးတာဟာသဗ္ဗနာလူနှုံးတွေးတာမလားအဲ့ဒါနော်ကဲတွေးကြပေါ်လာရအကောင်တဲ့ဟုတ်လို့လားအတွေးဆိုမှအကောင်တဲ့ဟုတ်လို့လားအဲ့ဒါကိုအကောင်တဲ့လို့ထင်ပြအမှောင်ဖုံးလို့တတ်တဝတင်ဆက်တာပေါ့ဆက်တဲ့နေရာမှာနှလုံးပူအောင်ဒေါသပြေအောင်ဆက်တဲ့ပုဂ္ဂိုလ်များကအစုံလန်းပေါ့ဟောပါရလားအဲမေတ္တာပေါင်းရင်အဆန်သာသူကတက်နေပြီးခဲ့လားမေတ္တာပေါင်းပြီးတော့ပြမတော်တက်ဖြစ်နေသေးလားအဲ့အချိန်ကြောင့်တစ်ချိန်တော့ထိုက်ဖြစ်နေသေးလားအဲ့ပြီးတော့မှငါဥစားပြီးမြေကောင်းလာတဲ့ပုံစံမကြတဲ့ဒေါသမန္တနဲ့အောက်ပြန်ဆင်းသွားပြန်ရောသဘောရလားမန္တသင်္ကန်းသာရကြကောင်းတဲ့ဇာလန်နော်ဒါဖရဲ့တမင်ရွေးပြီးဟောပေးခဲ့တာလေသဘောရလားအဲ့ဒါတို့သုံးသပ်ကြည့်အောင်နော်အဲ့ဒီတွင်တဲ့အင်းကုတ္တန္တမှာခန္ဓာ၅ပါးနားမလဲလို့တက္ကံရဆိုတဲ့ခန္ဓာ၅ပါးတော့ဘုံမသိလို့ရှင်းရင်တဲ့တက္ကံတိရှိတဲ့ပုဂ္ဂိုလ်ကစိတ်မချရဘူးအပေဒီပါကြံ့နေနေအထက်လည်းမတားပါဘူးဒါအောက်ပြန်ဆွဲချတာတဲ့တော့ပေါ့နော်ဒါမလို့ဆရာကြီးဒီလေဒီဆဖိရှိခဲ့တာနော်လင်္ကာစီပေးခဲ့တယ်ဆိုတော့အောင်ကျဉ်းကျဉ်းကြည့်အောင်နော်ဒိဋ္ဌိတက္ကမကွာတဲ့မြတ်လူရင်းဆက်ဆိုပါအောင်ဒိဋ္ဌိတက္ကဘာဝဉာဏ်လူရေစေချာမြတ်မာတရားဘုရားမြတ်မာခြေစုံပါနဲ့ကသိမြာမှန်းနေတာကြောင့်ပြေကြရေပေါ်တယ်မြတ်အောင်တော်မွေးတဲ့ခန္ဓာအမှန်တည်းမသိပဲအကောင့်ထက်တတ္တဝါထင်းနေတက္ကာယဒိဋ္ဌိပေါ်ဒိဋ္ဌိရှိမှတော့တဏ္ဍမနမလာဘူးလားညာမလာရင်ကံတဲ့တော့ပေါ့လားအဲ့ဒါရှိတဲ့ပုဂ္ဂိုလ်တွေကတခါတည်းကမှအပေါင်းင်းနဲ့တိုက်ဆိုင်လို့ကုသိုလ်ဖြစ်သွားရင်တဲ့စัจ Jamin တော့ဖြစ်နိုင်တယ်တရားမင်းလည်းဖြစ်နိုင်တယ်ပြမလည်းဖြစ်နိုင်တယ်တို့တော့ခန္ဓာပြုွယ်ကုသိုလ်စေကပေါင်းလဲပဲကရောင်မြဲတာအောက်ပြန်ဆွဲချမှာပဲတဲ့ဒါမို့အစုံစံယဟလိုပဲအချင်းချင်းကွာနေကြတာနော်တောင်ဖရာမင်းရှိတယ်တန္တရာမှာွယ်တို့တွေဆက်ကြမင်းလဲပဲအချင်းချင်းဖြစ်ခဲ့ပြီးပြီတဲ့ဒါမင်းမပြရတဲ့အချင်းချင်းဖြစ်ခဲ့ပြီးပြီတဲ့အပေလေးပါလဲကြားခဲ့ပြီးပြီတောင်းစားလဲဖြစ်ခဲ့ပြီးပြီတော်ပါလားစုံပြီလို့ဘုရားအမိန့်ရှိတယ်။ဘုရားအလောင်းတော်ကြီးကိုယ်ကပြန်ကြည့်တော့နော်။တခါတည်းအလောင်းတော်ကြီးဆက်ကြမင်းဖြစ်လိုက်၊ဗြဟ္မာဖြစ်လိုက်၊ညာမင်းဖြစ်လိုက်ဖြစ်တာပဲနော်။အဲညီကိုနေရအနန္တမထေရနဲ့ရောင်းစားဖြစ်တဲ့ဘုရားမြို့ပြင်မှာခွေးလင်းတို့စုကြည့်ရတာတော့ဖြစ်ခဲ့မှုလေ။အပေလည်းကြားခဲ့မှုလေ။တိမိယဇာမကြည့်လိုက်အပေကြားခဲ့တာနော်။နေ့ချက်တော့ခံခဲ့ရမှုလေ။အစုံစံနဲ့ကျင်နေခဲ့ရတာပြန်မှလိုက်တာ။ဘာကြောင့်လဲဆိုတော့တက္ကာဒိဋ္ဌိကိုမသိလို့တော့ပေါ့လားဘာမသိလို့လဲရှင်မန်းကိုမသိခဲ့လို့ဖြစ်ရတာအဲ့လိုဝတ်သုံးမှလဲတဲ့အကြောင်းရင်းဟာတက္ကာဒိဋ္ဌိကြောင့်ပဲလို့ဘုရားအမိန့်ရှိပါတယ်နားလည်မလားတောင်ဆရာကြီးနဲ့အမိန့်ရှိတယ်ခင်ဗျားတို့ချမ်းသာတာကျုပ်ကဝမ်းသာပါတယ်သို့တော်တဲ့ဒိဋ္ဌိရှိတဲ့ကျုပ်ကအပြီးမမတန်နိုင်သေးဘူးအပေကြနိုင်သေးတယ်
ขาบ่อยแล้วนั่นแหละบาดเนาะเราช่องลายอยู่ไม่ทิ้งงานเนี่ยพงงานอยู่ตะเทศตะเยเพียงเสียจำเป็นเพียบไปสิแต่การที่ชิงวันตาลงไม่ยากที่หูอเบย์มิวสิชิ่งดีดีเขาบ่อยแล้วกูเลยพงหนูเป็นแม่ลายยาบีกูตัวเลียท้าบอลลูกบอลเลียยาละไอ้ยาเราเลยแต่ละนั้นเนี่ยจงไว้ไม่ได้แค่นะเราเลือกจะพัวเลยไปเล่าที่แต่ด้านตัวเลยส่วนพยาจีไรตัวดูสระเชนได้เชนจีอะไรเนาะติงเชวังอันนันดาติงเชวังบอกเลยอันนันดาแต่ติงเชียไปเล่าที่เด็กที่จะนับว่าได้ด่าเชียมาพูดเนาะแต่มีคนสอนไปดูเชียงวันเลี้ยเด็กเดียวเรามาฮอร์ดด้วยเลยอะไรถ้ามายกที่ชีด่าเนาะไม่ยินแดงมุ้งส่วนบาลุลุบลุบย้อมมาเลยเนาะชีด่าบ่ไปอาศัยบางที่พี่ก็ได้เลี้ยงเช่นเนี้ยวัดเลี้ยงถั่วได้ด่าชีลูกเนาะได้ด่าไม่ชีส่วนนั้นเป็นลูกยามาเลยตัวชีได้เนี่ยยังชานี่เนี่ยสมัยไม่รู้เหตุด้วยปัจจัยอะไรทุกมาเลยเนี่ยมูหรือปานนี้ลูกด้วยปัจจัยอะไรเนาะไอ้น้องพี่ยาเนาะเนี่ยเลี้ยงเช่นถั่วเต้นนำมาตรงนี้ลงมาที่ยาลิ้นเสือพี่ยาเนี่ยเต้นนำมาตรงนี้ลงมายาลิ้นเสือแต่ส่วนยุติชีได้ปะเนาะแกเลยเนี่ยเนี่ยล่าสมบูรณ์เลยกระบะเลยก็จะว่ากระบะปอลาเลยยาวเลยเปียกไปเลยไอ้หลวงเจียงมองเตี้ยนมาตรงนี้เราบอกเดียร์เนี่ยเลเซ่ตัวละอัดสูบมาเลยไอ้หลวงสูบว่างหาเลยเลเซ่เปียกสูบแต่ตัวเองจะมาพยายามเปียกตาถ้าสุดยุติมีชีวิตละปัดได้ดามีชีวิตเป็นลูกศิษย์ธรรมเลยเนาะไอ้หลวงเนี่ยมาตรงนี้เราบอกเดียร์เนี่ยเลเซ่ตัวกระบะเนาะပေါ်လာတဲ့ကဘာဆက်ရွာကဘာပြတ်သွားလိုက်တဲ့အချိန်မှအတင်းနောက်မှတုံညာလုံးပေါင်း140ကိုတည့်တင်ရှိတစုလို့ခေါ်မယ်တဲ့အလေးစုပြည့်စုနဲ့တရင်ကြမှာဒီကဘာပေါ်လို့ဖျားဖြစ်တာလို့အခက်ရမယ်နော်အဲ့လိုတင်ရှိဘောဟာဒီကရအနန္တမရင်နိုင်ဘူးလေညာလာပြီတဲ့နော်ဒါကြောင့်ဖျားရှင်ကတတ္တဝါရဲ့အကောင့်ထဲအစကိုဖျားမဟုတ်ဖျားကမမြင်ဘဲနဲ့မဟုတ်ဘူးနော်မှန်းစာတယ်ဖျားမပြောဘူးဘုန်းဆရာပြန်ဆုံးပါဘူးလေခင်ဗျားတို့ပါတဲ့စဉ်းစားကြည့်နေတဲ့ရှင်မြတ်ကြီးကတယောက်ရဲ့အစအုပ်ကထိုင်တွင်းရင်တင်းသာတင်းမမဆုံးလေအချိန်ပေးရမှာပေါ့အချိန်ပေးရမှာနောက်ဆုံးတွေ့ပြီးမှမဟုတ်တော့ဘူးတဲ့တင်းသာတော့မှသူအစတူမှာမဟုတ်ရှာလုံးလို့ပါအချိန်ကုန်လို့ဖေကအကျိုးမရှိတော့မဟုတ်ဘူးတဲ့အဲတော့တော့အကျိုးရှိတဲ့အခါဆိုရင်တော့တင်းဟာဘုရားတရားကဘာဖြစ်ခဲ့တာဒီလိုဘာတည်းရဘာဖြစ်ခဲ့အဲ့လိုတော့ဟောပါဟုတ်ပါရဲ့လားရိုးရှိမှဟောတာတော့အကျိုးမရှိတဲ့အစကိုဘုရားရှာခိုင်းလားမရှာခိုင်းတော့ပေါ့လားအဲဝိကထွက်တဲ့တရားပဲဘုရားပြရတာနဲ့လေပြီနော်ဒါမင်းဒီတော့မနက်ကြာခဲ့မြူးလို့မှတ်ကြပါလူအားလုံးဟာတဲ့မှတ်ကြပါယဟတ်လိုပဲတဲ့အထက်စာအောက်ဆုံးကျင့်တယ်ခဲ့ရတာများရတယ်ချမ်းသာပူပြီးများတယ်ဆင်းရဲပူပြီးလို့မှတ်ကြပါအချမ်းသာတော့သိပြီတော့တန်အန်တော်နဲ့မမောမနေနဲ့ရိုးနေပြီလို့မှတ်ကြတော့သဘောလားချမ်းသာလည်းပဲဗိုက်တိဝဝန်စားတာပဲစားပြီးမစင်ဖြစ်ပြန်ရောဟုတ်လားအဲ့တော့လေဒုက္ခသာလေးပဲရှိတာဘာမှမထူးပါဘူးအဲ့လေနော်ဒီလိုနဲ့ပဲမေတ္တာများကုသိုလ်များချမ်းသာလိုက်ဒေါသမများအောက်ဆင်းလိုက်နဲ့အဆုံးစံဖြစ်တာမဆန်းတော့ဘူးလေပြန်မှန်းလာပြီအဲ့တော့အပိဓာဘလောက်ချမ်းသာတယ်ပြောပြောတဲ့။အိုနာတင်းနဲ့အဆုံးတရားလား။ဘာတရားလဲ။အဲ့ဒါအိုရာလဲဆင်းရဲလေ။ရောဂါဖြစ်လဲဆင်းရဲ။ပရိရှင်မဲတရားတော့မဆင်းရဲဘူးလား။ဒီနေ့ပဲရှားရဖွေရဆူရဆောင်းရပေါင်းရတဲ့နောက်ဆုံးပဲအိုနာတင်းနဲ့အဆုံးတကုန်ထားခဲ့ရရော။ဟောပေါ့အဲ့ဒါအငားပစ္စည်းလိုပဲဗျာ။ခဏပဲပြန်ပြေးခဲ့ရတာပဲ။ဒါလည်းမကူလေးပဲအားလုံးကတရားတော်လုံးကအကုန်လုံးကတေမာချင်းနေလေဟုတ်လားအတိမဲ့ပုဂ္ဂိုလ်ပါလားအကုန်တေမာချင်းနေနော်ကြိုးစားလိုက်ရတာပြီးတော့အကုန်ထားကြပြန်ရောဒါတော့ရုပ်မှုကစင်းစင်းရဲနဲ့တေပြီးမှသွားတာဟုတ်ပါလားအဲ့ဒါအချိန်များလာတော့တော်ပြီတဲ့မတည်တဲ့လက်တစ်ခါမှမတည်တဲ့လက်ကိုရှားမှာနော်ဇာတိကုံမှာအေးမှာတဲ့ဘာအေးမှာလဲသတိမလာရင်ကခန္ဓာကြီးပေါ်ပါဦးမလားဒါဆိုဆင်းရဲတော့ပြီပေါ့ဟုတ်ပါအဲ့ဒါဖေကဒီလဲရှာပေးခဲ့တာနော်ဟောင်းပြီဒါဇာတိကုံရဲ့အတွက်ကတော့တဲ့
ไว้เดือนหน้าก็เปลี่ยนตัวอย่างเนาะพระอาจารย์เราอินเนี่ยยี่เด็กขามาอันว่าเรื่องว่าต้องมาเรียนได้จ้าอันว่าก็เนี่ยมโหดเอาทิ้งไปด้วยสักกี่ล้านกินได้ดาวดามาวอวยบางาวแต่การด้วยชาวบ้านยากเนี่ยมโนทิพย์พยานเนี่ยเราสิมาฟังพงศ์หนึ่งขาแต่ด้วยเทียนยามีสิ่งกินได้ดาวขามาวอวยบางาวแล้วว่าเลยอันว่าจะอวยจะพยานเพียงพยานเนี่ยกิเลสดาวะกามาวิภากาวะเนี่ยมาส่งไหนเขาบอกแล้วเทศน์เอาส่งเนี่ยพยายามลองโน้บอย่างยิ่งกุณาดูเนาะแต่ยังไม่ได้เพี้ยนเลยเปลี่ยนมาได้เพี้ยนเลยได้เพี้ยนเลยตรงไหนเพี้ยนเลยเบลีบ้านจะเลยเนี่ยเล่ได้แก่เนาะเปลี่ยนมาถามีเด็ดดอกเล่าบีเลยเนาะเวลาทวดดาจะเราพยายามพยายามป่วยมาติดได้แต่ที่เชิงนี้มาเบขณะงาบายเพียบๆแม่งูเนี่ยเมียเนาะลบีลบมาจ่ายไหมเอาบ่อยละถ้าเพี้ยนเนี่ยด้วยไงละมันแค่เนี่ยเดียบ้าลบมาจ่ายบ้าเอาบอกจ่ายละเอามีที่ใช้แม่เปลี่ยนเสียงเนาะเอาลอยยาทาละลอยยาเป็นแบบเลยชาวบ้านเอามีเอาได้ในขาตีด่าแต่ชาละขณะงาบายเพียบๆละตีนี่บีเนาะสิ่งเจ้าตัวนั่นเลยตัวมีลิและขันในมีน้อยยงจีบามีสิ่งเกิดบอดี้อาเฮาละเต็ดเต็ดละพี่เด็กเชื่อมกุมเชื่อตะลุงคงจะบ้ามาละวิบากเอาเงินกบยาบ้าสิ่งพูดรู้ปัญญาเบี้ยเนาะเป็นแบบเนี้ยแม่เลี้ยงตัวเนี้ยสร้างจีแข็งละตะลุงคงมันเดือดละตะลุงคงเอาสินะยูดไปทางไหนสิละแต่เบี้ยละเลี้ยบวิเลกันเชื่อมกุมเชื่อปองนี่นะเพียงเท่าจังวิบากาลุกว่าเด็ดเดียวลุยยาเลยที่การเล่นเด็ดเดียวปองมันเองนะเด็ดนั่นแหละมันนะเอกันเชื่อกุมก็ลุกที่เด็ดเดียวกันเล่นใจนะน้องตัวใหญ่ตัวมาปองเพื่อเสียบากูลุกไม่ยาวนี่นั่นแหละมันนะวิบากาตีใจวินอ๋อแต่ว่าชาวบ้านมาเด็ดขาดเส้นแบบทารายเพียงเท่าจังเอาได้เด็ดขาดมาแต่ลีบานตัวปองลุกที่เด็ดตัวพ่อที่จะรักขันงาว่าละเสียดีแต่ตัวเล่นในตัดว่าบาลูละแกการรับประทานมันว่าพ่ออะไรเด็กขาพ่อได้ปวดแล้วตัดว่าหัวปามละพ่อเองเปลี่ยวใหญ่ละบอราหาดูได้ขันยอกลาบอราชิสั้นมาละเปลี่ยวใหญ่มาละแกอ่ะอามันเมนี่ตัวไหนอามันงูพยาบุญมาด้วยละลาบอละพนักสิ่งแก่จริงยินในมายามาเราบอกจากละเป็นวันนั้นมันไม่ยินไหนมึงเนี่ยพยายามจะว่าไม่ยินไหนนะเราบอกจากละยินไหนนั่นมันเสด็จติดบ้านค่อยจะอยู่ระบาดมาละมันเลยวุ้งเท้าตีจะมาจากเนาะขณะงานเราตามมุท่าว่าขณะงานพี่เบียร์ตัวพอดีจะพยายามในเมื่อถูกแบบไอ้ชายพยายามทำมุลดูว่าพ่อติดนานยาละพ่อถึงนั่นเท่าเอาถ้าพยายามบุญมันทันใจเนาะสิ่งสุดเสด็จจะปาบีดาหรือมันทายาเราบอกนะแล้วสิ่งแก่จริงว่าตามุทานอย่างเนาะไม่ต้องดูข่าวดูมาเกลียวบอกเลยแต่เด็กแก่คู่เสียทองน้องยี่จีจ้ะคู่เสียไอ้ตาใครพี่สุภาพเอาไปย้อนหลังเกลียวเกลียวตัดดิ้งย้อนนิสัยบ้างย้อนเบาเฮ้ยเกลียวตัดดิ้งเบาหลังเนาะเช่นกาลาบราดูในสุดก็เน็ตดาวตะขาดด้วยยันเบี้ยวเบาเอาพี่ไอ้ที่มาแต่เช่นวันที่ขาดแทบไปไหมสมเป็นว่ามาละเอ๊ะดิกูเขาแก่ละพยาวละขนาดงาบ้าตัวมาสิ่งเด็ดเช่นมาสิ่งเด็ดเจ็บปากละพยาวคุ้มพยาวตัวละเอาบอกละไอ้กันเดี๋ยวนี้มันนึกขึ้นมาปวดเอาหนิเด็ดเด็ดไปพอละเอาเปลี่ยนละบ้างนะไอ้เด็ดจริงก็เปลี่ยนเปลี่ยนนี่นะเขาบอกละตัวพี่มาเจอสุดละแล้วก็ห้องท่าหลังบุกนี่แล้วลูกผู้ห้องท่าละตัวบ่อยนะไอ้เราเอาได้ได้เด็ดขนาดมันยี่สิบมาเส้นได้เด็ดน้ำมาสวยอัตตาตะข้างมาสวยชามาสวยกูมาสวยด้วยจีเซียเด็ดตัดตัวมันเนาะมันน้อยจ้าละยันด้วยเซียยังงาบาลามาจีก็เอาได้แต่เชิงนี่มาเนี่ยเนี่ย
อันเดียสาธุเลยสิพิเดสิสิ่งที่จะได้เห็นเปลี่ยนไปหรอโยลาบองเอราวเช่นเช่นไม่อยากพูดเนาะดีด้าบุญที่เช่นหลงนวลดีละพยัญชนะนั้นเลิกละเลยพยัญกุบิสุดาพยัญเปลี่ยนไปตัวละตัวละทั้งหมดละเป็นอวสานนั้นสั่งงานนั้นสั่งยังสิมาได้ดาวน้ามาตัวบองนี่ไม่มีมุ่งเลยเอาละน้าได้ดาวนครตัวบองนี่เป็นแต่จะเลยมันเลยเขาว่านะทำเราเอาส่งน้ำอยู่สุดาทิวลาส่งน้ำมาเป็นเสวียนหลุดหลุดตรงไหนแต่เสวียนเพี้ยไหนตาขนาดงาวเพี้ยตาเปล่าละเราบอกเลยพี่เพี้ยตามบริษัยอันเดียนเอาทศเราชี้ได้เลยไอ้ไอ้คนเล็กขนาดส่งน้ำส่งเพี้ยตีได้เลยตัวต่องาฐานะงาอุมาปลาจานอ๋อติดกันเพี้ยตัวเลยเราบอกละปัญญาเล่มลาสิบูเนี่ยแต่ขาดุริยาจริงค่ะแล้วสิกาทักพ่อเลยแต่มันนอนจะแล้วเนาะพ่อเลยถือว่าตัวเราไปอวสนาเพียรตุจารส่งนั่นอวสนาเพียรแต่เนี่ยเราอย่างเต็มเพียรเลยแต่เพียรบีเนี่ยตีบีเนี่ยตามเรียนสายไอเราทอสูชิดาไปไอเนจิฮาเนี่ยฮอติกันเราพงศ์ยามยามเนาะยามเดียนเนี่ยเดชสิลาบีที่พงศ์เนี่ยเปลี่ยนจริงเนาะแต่บางอย่างเดาพยองห้องเนี่ยมาที่เชียงรายพี่เชี่ยพยาตานลูกบ้าแม่บ้านแม่เด็ดเด่นว่าแม่เด็ดเหม็นเนี่ยที่เขาเชียงรายชัวร์มาสีแต่มาท่าชีสีเด่นลูกพี่อะไรมีอ่ะพี่อะไรส่วนใหญ่ติ้งอยู่พี่ประมาณเนี่ยติ้งยาเชี่ยมีสารเนี่ยเชี่ยพยาหรอแต่เดี๋ยวพี่จะยาสารได้ได้ลูกชิ้นจุจ้าอะไรพวกเราจ้าเนี่ยมียาอะไรบ้างเนาะแค่มีหรอแม่บ้านสุดฮาเลยเชี่ยพยาตัวฮาตัดวาเลยมาดวายพันธบาลเลยชาวบ้านที่มากันเจ็ดสีน้านักเอาชาบุถ้าเอาโยเซธาลันเนาะแล้วน้องนั้นมันมีแต่สิ่งกูว่าละเอฟโยงตัวมาปองเลยรู้ได้ขามาเนี่ยคนยาเปียคนอาลุกวิธีเสียงคอยเนาะเราจะเข้าตัวเลยตีไหนตัววิธีแต่ละอย่างปอกดีด้าบุญบุญสันนักบุญกุศลแบบยาบิดามะเอาวันนั้นพี่เป็นวันยังพี่ไหลบานเลยเป็นเลขาสุนทรสมเด็จชีบาดีเลยไอ้วุฒิมาเป็นว่าโดนวุฒิมาฮอดีกันเนี่ยยังแล้วมาลาวูเลยเนาะการลามาจัดเด็กาอาวุธนาเพียงมันน้อมาเด็กาตีในเพียงเนี่ยเลขาสุนทรบาดีเลยเนี่ยท้อชีบาและฮอดีกันมาในจริงฮอดีกันทำบอกนะไอ้ดุริยาดุริยามาเนี่ยไอ้อายุท่านเป็นเลขาบิดาสมเด็จชาลามาตัวไหนไปเนี่ยโอ้ยจานเนี่ยเป็นยาสวามิยาละทำบอกแล้ววิชาเด็ดละมองเด็ดเลยละเนี่ยขาดเฉพาะแต่ดูอาทิตย์เซ็ตปีพอปีนี้พอละแพ้วิชาแต่ดูอาทิตย์ที่นี่ปีนี้มาลาเกินมาแม่ค้าหน้าบ้านพยายามดูยังไงตัวปีตัวทำบอกแล้วเนี่ยเนี่ยอ้วนชิ้นมาค้าหน้าพยายามตัวเนี่ยจะไม่ชิ้นเดียวปีนี้ยังไงจ้าละตัวไรตานี่ชิ้นจุ๊จ้าละมือสองยี่อะไรแบบชี้ยาพี่เบ้นักการเมืองทำให้เบื่อหน่ายไปสอบเหตุใดทุติยาอดุลุติชาเปลี่ยนเราใกล้ตัวเราพอเราบอกแล้วซาเบเนี่ยยินยันยามาเลยนั่นแหละมาแล้วเราบอกไปแล้วเอาไปเนาะแต่เดี๋ยวนี้เพียงติชาปุ๊กษาเพียงทุกตัวพอมันน้ามาแก่พุยะปุ๊กษาเปลี่ยนเลยพอแล้วก็ตะละมาแล้วก็ยาละก็เสด็จยามเนี่ยตะละเปลี่ยนเลี้ยงปุยเนี่ยเดี๋ยวนี้เราต้องมาเลยลูกไม่เลยเด้อใช่ใช่ผีอย่าละเราสิกะอาจจะขามีตัวดอกอะไรพอเหรอละเราต้องมีปลอยยาเลยสุนุราเราเส้นตัวยาละเนาะมันเอาปมบอเราโนสิกะถ้าเล็กขามีตัวเอาแต่เดินเนี่ยเสียเดินเนี่ยเลี้ยเดินไปชอบเดินจ้าต้องใส่เนี่ยซาบแล้วนัดดาวไม่ยาวละเดินนัดดาวส่วนเสียเนี่ยเดินยันเสียเลี้ยเดินจะต้องใส่ชอบเดินใกล้มาตัวละเออเดินนี่นัดดาวตัวยาเลยแบบปมเล็บปมมาตัวละอ่าน้องสิจะอภิเษกถึงนะครับบอกแล้วถ้าจะอย่างนั้นแกอดูเรียบร้อยไหมแกเสียบองเสียยิ้มยาจีสิบล้านปอนด์เอาละแต่มาท่องเขาอย่าปาลามันน้องมาแกปุ๊บคว้าได้เด้อปุ๊บสามมาเสียบองเสียสิบปองนี่มาอภิเษกปาลาพามูเอตุติยาด้วยจะมาท่องเขาอย่าปอลาเขาบอกแล้วไอ้ตัวโมเป็นตัวน่าเลยอ่ะแม่ก็เลยไปแกได้ช่วยได้เด้อแก
กมาพอมีโดนเราเนี่ยปุ๊กษาไปตัวยันหน้ามือยาปุ๊กษาไปตัวป้อมาเราละเอ็นเอาสิกาเสพยาเสพติดตัวนี่ดันมามาเนี่ยตัวมันมีหน้ามีตัวจ้ะยันหน้าเขาไม่ยันหน้าหรือพี่อ๋อละงาลุอ๋อละสุกันยันทารุยาละตัดดาวหกเดละเชิดเส้นมาละสงตาปยาละท่าสุบีบีเลยตุ๊ดว่ามาได้สงตาปีบีเชิดมาเสร็จตัวเราบอกแล้วอาเดียชูนี่เป็นนี่เราบอกไปนะนั่นเลยพี่เนาะไอ้เช่นมาชื่อมาด่ามีอะไรด่างาละหญ้าละเขาเดี๋ยวซีมาจะเสด็จได้ดีปีนี้จะเรียนได้กันแต่ละดูเอามาได้อะไรเป็นยังมาเลยไอ้ไหนจ่ายละเอาพี่เนาะแล้วอัดวาริยาเนี่ยพยายามบ่นเนาะที่ซีสิ่งเนี่ยที่มาบ่ดีด่าเราบอกแล้วจะได้ได้บ่ดีจ่ายหรออ่ะแต่ตัวที่มีเส้นจ่ายหรออ่ะเนี่ยที่กาลาตะคุไปนั้นที่ไล่เลียช้าหมดเล่มตะคุเชิงกาลาไปไล่ตามมา50กับ60กับท้าไล่ไปแล้วเนาะเตยานี้ที่ปะอดุษเสร็จนี่ดาวที่พอมีท้าดาวเอยุคเนี่ยนำลงตะเลยยัดตัวยอเนี่ยที่ซ้อชื่อนี่ดาวบอกที่มันมีรู้ไม่หาดาวเอแดดอยู่หามีมาบ่เนาะบอกล่ะเออคุณน่ะပြောได้ตุมนาดีเพียงนี้ก็เดี๋ยวเวกองเย็นเนี่ยเจ็บผิดตาจีไล่တွေးတယ်ပုံကပူလောင်ပြတဲ့ကျက်တဲ့သူအောင်တွေးနေတာဟုတ်သာနာရင်းစောအကျော်ရင်းတင်းတဲ့ပူလောင်တဲ့ခါမှာတက်ပြောင်းနေပြီလေအဲ့ဒီဇောနဲ့တည်တော်ကြောင့်တဲ့ဥတန်ဒီကျက်သွားသွားဖြစ်တာပေါ့ဟုတ်ပါလားနားလည်ပါလားတက်ခါလူနဲ့တူလာကြတော့ဖရာတရားနာမေတ္တာရေးပေါင်းတော့အေးချမ်းတော့နောက်ဆုံးတင်္ဂါနီးမှာလူတဲ့ဖြစ်နေတော့ကြောင့်တိုင်းရင်တည်းသွားပြီလူဖြစ်ရတာပေါ့ဟုတ်ပါလားတခါလူဝနေတခါဇံပင်ရင်ဆိုတာနှလုံးအေးတော့ပီတိဖြစ်တော့ပရမဇံခေါ်တာပေါ့ဘာသာတွေကြအေးချမ်းတော့အေးတိုင်းမျိုးတော့အလောင်းနေတော့အဲ့ဇောနဲ့တင်းတော့ကြောင့်မြန်မာသွားဖြစ်ပြန်နေဘွားကနေဥပတိဘွားဆိုတာမှတ်တာနော်ဥပတ်အခိုင်မှာအင်္ဂါဆုံးဘွားနဲ့သွားပေါ့လားမြန်မာသွားဖြစ်ပြန်နေဟောပေါ့လားမြန်မာတခါအရှင်ကုန်းတော့တခါမေတ္တာနဲ့ရှိအရှင်နဲ့ဆိုလူပြန်ပြည့်လိုင်းလေးကညံ့သွားတော့လူတိုင်းတဲ့နေလူဘပြန်ရောက်သွားပြန်တာပဲเออรู้จักมาตะกาตะเจ้มาผิดกันมาดอดามันเนี่ยเซซูเจ้งหมองเนาะจันทันเนาะตะกาต้ายเห็นตันนี่เป็นเนาะเว็บผิดตัวเปียออกเซนตัวเปียอ๋อทีเนี้ยนี่เว็บแค่นี่ล่ะก็บอกล่ะนั่นเลยพี่เนาะเอ้านอกตัวเปลี่ยนย่าได้ฉิงทีเนี้ยแล้วนั่นแหละตัวที่อัศกะแล้วผัดแล้วผัดตันตัวยอสาติลาดีล่ะลาก็หูปีตัวยอก็บอกล่ะย่ําเนาะပြန်တွေးတဲ့အခါမှာကက်ခါရတာနှုံးသားပဲကက်ခါရမှာတွေးနေရင်လည်းဒါပူလို့ဒီကြမ်းတမ်းလာရင်မှတ်တော့အောက်ကိုပေါက်ပြီးမှတ်လိုက်ပြီးတော့သဘောလားတွင်းတွင်းနဲ့နှလုံး AB ကြီးလာရင်တော့အထက်ပဲလို့မှတ်ကြမယ်အဲတတ်တာမဟုတ်ဘူးနဲ့ဝရရမှာသင်္ခါရဆိုရင်တော့လွတ်ပြီပေါ့ကဲရှုပ်သေးလားရှုပ်တော့ဘူးနော်အဲအဲ့ဒါကိုဘုန်းတို့တခါပူသေးကြအောင်တခါဗမာရလိုက်မယ်ဆိုတော့မကရပါလင်္ကာမှာတခါပြရပြန်အဲ့လင်္ကာမှာတိစ္ဆာန်ပုံကောင်ကိုတွားတွေ့တာတဲ့အဲ့ဒါကြည့်ပါအောင်နော်သူပြအာနေမှာကြည့်တယ်အင်းအပေါ်နားမှာလာတယ်ပြန်လာအေးဟုတ်တယ်နော်စာပါလာရှိတယ်ဒီမှာစာပါလာထည့်ထားရှိတယ်ငကုရှိတယ်နော်ငကုရှိတယ်လင်္ကာပါပါလာတယ်ရှိတယ်ဟုတ်လားမသိဟုတ်ဘူးအဲ့ဒါတတတင်ငါမှာလေပုံလေးမှာတင်ငါထက်တာတတအတိထက်ထားတာရှိသေးလားကြည့်ပါဦးတင်ငါတတဆိုရမှာဆိုတော့အဟုတ်တယ်တရားပြီကြည့်ရအောင်နော်ဒီမကကြီးကမနေ့ဆရာတော်ဘုရားကြီးကလည်းအမတန်ကိုပဲညံ့ကြီးတာနော်ဒီတာလနာမှာဆိုရင်အမတန်နာမကြီးတဲ့တင်ငါကြီးပါပဲသိစံပုံငန်းကိုပြောကြတဲ့ညီတဲ့ရေးပစ်ခဲ့တာဒါလေးကြည့်လို့ကြအောင်နော်ကာမရာဂဘဟုလကြောင့်ဝဏစရကညင်ညူးစွာပြီးအင်းသာဝံမေရုံးမွေခိုကျက်ရေးတဲ့ရဲ့နေ့ကျက်ကျင်းနေညအရွာရွာဖြင့်တဲ့မနက်နေ့တဲ့ရေးပစ်ခဲ့တာနော်ဒီကာမဆိုတာကာမဂုဏ်၅ပါးကိုဆိုလိုတာတဲ့အစင်အတန်အနရတာပြည်စီရာ၅မျိုးနော်
အပြင်မှာရှိရင်ဝိထုကံမှာပဲခေါ်သေးတယ်သမနောတိပေါ်လာတဲ့ခါမှာငါနဲ့လဲရောလဲကြောကိလေသာကံမှာတော့ပေါ့လားအဲ့တော့တခါသာကဆိုတာကအိတ်ကံမှာကိလေသာကံမှာအမြဲမှန်းနေတဲ့အဝတ်ကိုဆွဲဆေးဆုလို့ဆွဲသွားတာပေါ့ကိုနှစ်တလောက်ရိုက်ထက်ခါတက်ခါပြည့်မြင်ကြားကျင်တာပြောတာနော်ဘုရားဆိုတာအားဆိုင်တာအဲ့တော့အယောင်ဝေသမားဆိုတော့အိုးငါစီပါကောင်းအောင်ကောင်းအောင်ပေါ့ဒီနေ့ကဒီနေ့ကဂုံကြီးကဇေပတဲ့ခင်ဝဲစိတ်တတုံရောင်းပေါ့စသဖြင့်အားဆိုင်ပြီးတော့အမြဲဆန္ဒမစောရဘူးလားညာအိတ်လည်းဒီတွေးပဲပေါ့ကျော်ရတဲ့ပြီးဆန္ဒစောတော့ဟာတဲ့သူစီကြမ်းတမ်းလာတာတော့ပေါ့လားကြမ်းတမ်းတော့နှလုံးပူတာပေါ့ပူတဲ့အခါမှာတဲ့ဘဝပြောင်းတဲ့ပုံစံကပြောင်းကုန်သွားတာတဲ့အဲ့ဒါဘဝပုံလေးထုတ်ကြည့်တော့နှစ်ချီပါကောင်းပြောင်းတယ်လို့ဘုက္ခုဆိုပြီးကောင်းပြောင်းတယ်ပြောခံရတယ်နော်ကောင်းပြောင်းတယ်လို့ပြောတာအဲ့တော့ဒီလိုနဲ့စကားမရဘူးလေစကားပြောတဲ့အခါအတုံးချတဲ့ဒီနှက်ပြောစီပေါ့နော်ကြွတာအောင်ပြောကြခဲလာတာပေါ့အဲ့ချက်မှန်တော့ယင်းထဲမှာစကားများပြောလာရင်စကားပြတဲ့အတုံးချတဲ့ကြိုးကြီးရောက်မလားတင်းမလားဒီမထားလို့တွင်းတော့မှအားမရရင်တွင်းတွင်းအကျိုးရည်တင်းခဲလာတာလေဟုတ်ပေါ့လားအဲ့တော့ဆန္ဒဆိုတာပြန်ရခက်တာပြောတော့ကြောတယ်ပိုတင်းမလာဘူးလားအဲ့ခဏစိတ်တယ်ခေါ်တယ်ဒီတင်းတယ်ဆိုတာချမ်းမဟုတ်ဘူးသူကတေသောဝါရောခေါ်တာဖိအားပေါ့သူအုပ်ဖို့တယ်လို့ပဲမြေမုံလေးတွေကိုရင်နဲ့ဖြောရှင်းပြသွားရှင်းကိုကြင့်အောင်တခါစီနဲ့ကြိတ်ရတာကြင့်မှသွားတဲ့ရှင်တို့တခါပုံနဲ့ထည့်ပြီးနေလှမ်းရတယ်အဲ့တော့ဖိအားပေးတာဝါရောပူပေးတာတေသောခေါ်တယ်တေသောဝါရောတွင်းတာပြန်ဒီကရစ်တော်မှာတကမီးဖုတ်တာလေတေသောဝါရောပိုးပွန်းနေတယ်အဲ့တော့ဘုရင်ဖီးအားလည်းများသွားရင်လက်လွန်သွားရင်ပေါ့လွန်သွားရင်ဥက္ကလာဆိုချော့ဖြတ်သွားတာဘုလည်းအာနာကေရင်ထဲပူပြီးတင်းလာရင်ဘုရင်ဖီးအားများတယ်ခေါ်တာပေါ့ဟုတ်ပါလားအရန်စကားပြောတော့ဒီနေ့ခဲပြီးတော့အရန်ဆန္ဒဆိုတော့ဘုရင်ဖီးအားများမသွားဘူးလားဟုတ်တယ်များတော့ဟာတဲ့ပါဇက်ကဖြည်းဖြည်းနဲ့ပြောင်းသွားတာချော်လို့ဖြတ်သွားတာတဲ့လို့ဒီဖြစ်ပါလားဘာပါလားအတကယ်ပြောင်းတဲ့အမှန်နော်ထောက်နိုင်ငံမှာတေးချာရေးထားတာညအမျိုးနဲ့ဖြစ်တတ်တယ်ဗတိကေရကညနဲ့တူတဲ့ပုဂ္ဂိုလ်ရညလို့ဆင်းရတာပဲနေကြအိမ်အပိုင်မရှိတနက်စာလေးပဲစလုပ်ကလေးပြေကိုရှာစားဟုတ်ပါလားဆိုင်အိမ်လိုက်စီဖို့လည်းဆင်းနေမရှိဘူးဆိုရင်ဒါတေးချာတယ်ဘုန်းတော်ကြောင့်ဟိုလုံးကနေသွားတာညောင်းနေညောင်းနေစက်ကအမှန်ရမ်းဆင်းရတာတဲလေးနေကြတာသူများရကြတဲ့ထင်ရနေတနည်းရတောင်းဒင်္ဂါဆယ်ပေလေးကိုပတ်နေကြအဲ့ညာယောက်ျားအပြင်အလုပ်သွားရှာမိန်းမယောက်ျားပြန်ပြပါမယ်ဆိုပြီးတော့အွေယူတာလင်းပြန်ပေးလို့ခေါ်တယ်အပြန်လာရင်ကိုအာသမြတ်ကိုအဲ့ညာညာရက်တောင်းသေးတယ်ဟိုတရှင်းဆိုကြတီးကြမဟုတ်ကြရန်ဖြစ်ကြတယ်တောင်းကြတာအဘွားထားသေးတယ်လောက်ပြင်းထန်တာသိရတာပေါ့ဒီကတည်းကရှားစားတဲ့ဘဝအတိုက်ပြောင်းတယ်လို့ပဲအပိုင်မရှိဘူးတော့ကျရင်ပြောင်းရရင်အစိုးရကမြို့ဘက်တွေပြေးမယ်ဆိုမြို့ဘက်တို့ရတော့ရပါရဲ့မြို့ဘက်ကြီးရောက်ပြီဟိုလေခွင်းနဲ့ပြန်ပြေးပြန်ရောက်တဲထုံးနေရောငဲ့လို့ဖြစ်နေတာလေဟုတ်ပါလားအဲ့တော့အဲ့ဒါကမ္မဘဝလို့ခေါ်တယ်ဘယ်လိုခေါ်လဲတွင်းနေရင်လည်းဘဝပြောင်းနေတာလေဟုတ်ပါလားအဲ့အရှင်ဦးနဲ့တည်လို့ရှိရင်ငှက်ဖို့ပြော။အဲမျိုးနဲ့ကြက်ဖြစ်တာပေါ့။အဲခေါင်းနဲ့ကလေးမှလည်းအယောင်ဝင်လို့ရတယ်။ဟိုးပြာရခန့်နေတာ။တင်းလဲစီကြက်ဖြစ်ရော။ဒါပေါ့လား။သူကတော့ကုသိုလ်စီလေးနဲ့ပအောင်ပေါ်ပါတယ်။ပြုမဲ့မှုမဲ့ပုံကနဲ့သွားတွေ့တာတော်သေးတာပေါ့။ဒါပေါ့လား။တခါကြက်ဘွားတခါပြန်သွားတာ။မေတ္တာပေါင်းလိုက်တော့သူပြန်ဖြစ်တာပေါ့။ဟုတ်ကဲ့နော်။တခါဝက်ဖြစ်တာတခါကြည့်တော့ဘွားဒီမှာရှားကြည့်တော့တွေ့ရပြန်တယ်။ဒီဝက်နဲ့ဆင်းရဲမှာအမြင်တွေကြောင့်ပါတာနော်တဲ့ဝက်လို့တော့ရေးမထားဘူးညံချက်သုံးပေါ့နော်တိုက်ဆိုကြမယ်ရာဂကြီးမှာတမေမြာသာမိလာသူစိအိဇာတိဖြစ်ပြီးတုံထအဲဆိုပါဦးရာဂကြီးမှာမိလာသူစိအိဇာတိပြိမိတုံတာ။ဒါကကြီးလည်းဆိုအဝတ်ကိုဆင်းဆိုးတော့တာ။ဒါအစွမ်းနာတာတဲ့ပုံပြင်းထန်တာ။ဒီကုလုံမယ်ဆိုရင်လုံကိုလိုရမှအချိန်ပြင်းတဲ့ပုံပေါ့။
ไอ้ปุ๊กกูเนี่ยอะเด้งซ้อมไม่ขันดีเฉยมาด่าลงมาสวยเฉยเนเน่ตีนตีนเนเน่ด้อดาผิดทีนี้มาทะเม็นซ้ําแม่เฮ้สวยเนเน่นี่นายล้วตวายด้อดาผิดๆอ่ะมีครับบ่ล่ะอะยังมีเปลี่ยนถ่านน่ะขอเลยตะแม่เฉยนี่อะยังเปลี่ยนถ่านดาก็เปลี่ยนถ่านน่ะขอล่ะเปียช่างบ่ด้วยเนี่ยเนาะยายาตัวอะเมียนอะฉิ่มโตจนาสู้ผิดก็ผิดอ่ะมาอะยังจันตันอะฉิ่มเปลี่ยนน่ะด้อดาแล้วตะเฉยมาผิดเนี่ยก็อะล่ะว่าอดาอนาชีวิตดิฉันได้ปี้ได้มั้ยอมิ้งฉะได้ไม่ปี้ยินดอดาผิดเซ่แต่ธรรมะเนี่ยผะลุนะลุไม่ลุไหนเลยตัวสิ่งไม่ปี้อยู่สู่ดอดาผิดเซ่ป่ะยังจันได้ตะพัดตาของมโยมไม่ได้จันตันเซ่สู่กูไว้ชมหมดอ่ะป่ะหรอล่ะอย่าอภัยอยู่ในปูจันตัวน่ะป่ะอะล่ะป้องพอจริงเนาะข้องเปียงเน่ลูกขอได้แต่เปียอีนวยจีนี่ทองเมยนี่ตีนลูกหล่าดีล่ะว่าจะเราปูสู้เลยเนาะดูรูปที่เดียวกันไม่เส้นซ่าเราปูว่าเราปูก็บอกแล้วแต่เราพยายามขนาดไหนเปล่าข้องเปียงหนาเปล่าข้องเปียงท้าเลยจะมีความอะไรเปล่าด้วยด้วยเนี่ยจันทร์แดงลาลาอู้แต่แกดูแลแล้วก็จีเด็กปูก้องนะแต่ไม่ใช่เดียร์จีเชี่ยมุกงานสิ่งงานอะไรเนี่ยงานอิมเนียต้องยันเนี่ยปูก็เลยเชี่ยนก้องละฉะนั้นเนาะเนี่ยเนี่ยติ้งซ้ำไม่ขังเลยเชี่ยนด้วยเลยดูแลพี่เนี่ยอะไรมาดอดาผิดจันทร์ในปกุฎะฉินิก้องล่ะก้องไอ้มาเลยดิโลเวตามีจิตใสได้มีใจอย่างตองเนี่ยอ่ะส่วนกูไปชุ่มน่ะบ่บาเมตตาตองอ่ะมาดิบาตองอ่ะมาแลบ่บ่แล้วณรงเอ๊ะมาตะคูจีมาชันน่ะมาบ่ทําบ่แล้วมะม้าสิเนี่ยเนาะไว้ผิดตัวล่ะตะติจาบาดิได้แหละมะล่ะเออလုံသမားတွေအမှန်ဖြစ်ရမှာလုံသမားတွေကအမှန်တော့ကျေးဇူးရှင်တွေပဲဒီကိုမလုံးနိုင်တာလုတ်ပေးတာကိုကျေးဇူးရှိနေတာပေါ့တို့ပါလေကြီးပြီးတော့ဖြစ်ရမှာသူတော်ကျိုးပြီးတော့ဒီသားမှာတော့သူကတော့ထားတော့ပညာမတတ်ချဘူးသာသမီတွေနေပညာတတ်မချမ်းသာမှသာသမီတွေပြိုးအောင်ပေးနောက်မျိုးဆက်တွေကောင်းပြီးချမ်းသာတာမကောင်းဘူးလားအဲ့လိုတွေးပြရမှာလေသူတော့မဟုတ်ဘူးအသေးတွေကလုံသမားတွေခိုင်းကောင်းလို့ရှိရင်ကိုယ့်လက်ကမထွက်ရဘူးကိုယ့်ရဲ့အပေါ်မကျော်စရာဘူးแต่เนี่ยโนจิสาชาตะลุเนี่ยตัวจ้วยนี่ล่ะนี่บัดตะโกโลอต้องชาวสรรสรรทาล่ะถูกป่าวล่ะตุบะตุ๊ดแต่บาสิมาป่าတော့อูนี่ที่ว่าตุ๊ดตัวเอาบาลงไปก้าวมาแล้วตาตะมีนี่ดิปิ้วลงไปตุ๊ดตัวมั้ยตาตะมีชั้นไหนตุ๊ดตัวมาป่ะเนาะไอ้หลออตวยนี่เนี่ยฉิเนไม่ก้าวล่ะกูเราหมอตัวอูถ้าพี่นี่พี่ပြောซูเด้กูก็ถ่ายยังไม่ใจมูเอ้สิทธิ์ได้ชื่อซินปัดตาเราเว็บเพชรตาเตชาเด้ออกเซ็งตัวมาနားလည်မလားမေတ္တာအရေးကြီးတယ်လို့မှတ်ကြပါဘာပေါ့လဲကြွက်ခိုင်းကောင်းရင်ဟိုတတ်တမထွက်ရတော့မလုပ်ရဘူးဘာပေါ့လဲသူတို့ဘာလေးတွတ်တောင်စဉ်းစားပေးပါဒါမေတ္တာနားလည်ပြီနော်လုပ်ကြပါဒါမှမားစင်းနေနော်ပြန်ပြန်ဆိုပါဦးရာဂကြီးမာပြေမီတုံတာဘုရားကိုဆေးဆိုးလို့အစွဲနာလာခေါ်တယ်ဒီပုံစံဖြစ်ရမယ်ဆိုရင်သူကနည်းနည်းမှဖြစ်လို့မရတော့ဘူးအချိန်တတ်မှတ်ချက်နေရာတတ်မှတ်ချက်ပုံစံတတ်ချက်ကနည်းနည်းမှပြောင်းမရဘူးဟုတ်ပါရဲ့လားဆိုဝင်စားလို့ဒီအောင်တဝက်မယ်ဆိုရင်နည်းနည်းပြောင်းရင်မရပြန်ဘူးဒကန်လေးတွေစီချထားတာကလက်ရပြောင်းရင်မကြိုက်ပြန်ဘူးနေရာတိုင်းဖြစ်နေတာလေအဲ့လိုပုံကိုယ်တွေအချိန်တွေကောင်းလားကောင်းနားလည်မလားအိုးတော့ပေါ့ပြီလားကိုမတော်ကိုပြင်ရနော်အစည်းကန်းကကောင်းတော့ကောင်းတယ်စည်းကန်းဆိုချမ်းတယ်ကိုထားတာစည်းကန်းတွေကိုငါနဲ့ရောငါစည်းကန်းမလိုက်နဲ့ငါ့ရဲ့မင်းတို့ဆိုသွားပြီပေါ့စည်းကန်းကြောင့်ပြန်ပြီးတော့သားဖြစ်ရင်ဘယ်လိုရှုံးနော်အဲ့ဒါကိုမကန့်ညီနဲ့ကန့်ညီတာလွန်သွားလို့တတ်မှတ်ချက်တွေခိုင်ရင်အချင်းတွေမကောင်းဘူးဟောပေါ့လားဒေါသနဲ့မလဲနဲ့အရှင်ထားရမှာနော်ဟောပေါ့ကြလားကိုမိုင်းဘယ်သူခံရမှာလဲခေါင်းပြောင်းတာမမိရနဲ့တံဖုံးရအပိဓာပြန်ပြီးတော့ပုံပေါ်ကြည့်လိုက်တဲ့အခါမှာအဖြေတစ်ခုပေါ်လာတယ်။ဗိုက်တေသနာနဲ့ပြန်သွားအောင်နော်ဒီပါ။ဒီကိလေသာဝကတဏှာရဲ့ဥပါဒါပါနေတယ်ပေါ့နော်။တတ္တသူငါဒီမြင်ဆက်တဲ့အခါမှာတဲ့။အိတ်တာကိုတောင်းတရွေးချယ်တာပါတဲ့။ရွေးချယ်တဲ့အခါမှာတိတ်တဲ့ပုံစံကိုအကောင်းနဲ့ပုံမှန်ဆုံးပြည့်ချလိုက်တာ။ခုနအသေးမှဝက်ဖြစ်တာကိုပြန်တွေးတော့လဲတာလဲဟာဒီချိန်ပြီးရမယ်လို့ပုံတော့ချလိုက်တယ်မပြီးရင်လည်းမပြီးဘူးအကြောင်းရင်းမပြီးနိုင်ဘူးအချိန်အလျှော့တင်းမထားဘူးနော်
ပြင်းပြင်းထန်ထန်တတ်မှတ်ထားတယ်မပြီးလည်းမပြီးတော့ဒေါသဖြစ်ဒီနေ့ဒီချိန်မှာဒါပြီးရမယ်ဟင်းကဒီဒီမြင့်ဒီရင်ဖြစ်ရမယ်ဥပါဒဏ်ပြင်းနေခေါ်တာပေါ့နည်းနည်းတိတ်နေတဲ့ဒေါသဖြစ်ဆိုတော့ကြမ်းတမ်းမလာဘူးလားအဲ့တော့ဘုရင်ရောက်မလို့ဘွားပြောင်းသွားတာဒီဒါကမ္မဘွားခေါ်တာပေါ့ပတိငယ်ပြောင်းတာပါတဲ့ဟာလေပတိငယ်ပြောင်းတာနော်တခါယဟန်မဘွားကြတော့အမကယူပြီးအေးချမ်းသွားတာဟုတ်ကတော့အဲ့တော့ကြည်လင်းတော့ပြမလို့ဖြစ်လာအေးတာအောင်ကြောင့်သူဥပါဒါဒါလေးကိုတွေးပြီးနေတာသဘောကျနေတာဟုတ်ပေါ့လားပြီးတဲ့နေနေပြီးအေးချမ်းကြတယ်အောင်ပြမလို့ဖြစ်တော့ပြမတတ်နေမတည်ရင်ပြမလို့ဖြစ်တော့ပြမသာတိဖြစ်တာပေါ့ဟုတ်ပါမလားအဲ့မှာဖို့အဲ့မှာလည်းဘွားအဖြစ်တစ်ခုရတာရေးသေးရတယ်အချိန်တိုင်းဝေးနေရင်ဘွားပြောင်းနေသည်ဆိုလိုက်ပါဦးရည်ကြီးတယ်နော်အလုပ်ပဲနော်မှတ်ထားပါကိုကဇလန်းတစ်ခုကိုအိမ်ကြောင်တာကြောင်ဇလန်းတစ်ခုနဲ့တွေးလိုက်တော့ပေါ့တွေးတွေးနဲ့အားမရလို့တင်းလိုက်ခေါင်းပြောင်းသွားပြီလေဒါစီကိုရှုံးပြီးမှတ်ရမယ်အဲ့ဒါကိုသူတရားယုံကြည်ရခံစားကြည့်တိဖို့လိုပဲဒါနဲ့ဆန္ဒစွရင်တောင်းမှရင်ရောတူလို့ခေါင်းပြောင်းသွားပြန်ပြီတော့ပေါ့လားအဲ့ဒါကမ္မဘဝပဲအဲ့ဒါအဲ့တော့ဝါဒနာတို့ခိုင်သွားရင်တော့စိတ်မချရတော့ဘူးမကောင်းတာခိုင်ရင်မကောင်းမဲ့သွားရောတော့ပေါ့လဲအဲ့တော့သူအပျော့တင်းထုတ်တတ်ရမယ်နော်လက်တင်းလိုက်ပြီးရင်မြင်မြန်လျှော့တော့မလျှော့ရင်ကိုရှုံးတော့မှာပဲဥစ္စာပစ္စည်းအတွက်ဒါမီအတွက်တော့ဒေါသဖြစ်ဘူးဒါတော့ကိုကအပေလေးပါတော့သူကကြံခဲ့ပါလေပစ္စည်းကကြံခဲ့မယ်တစ်ချိန်မှဆိုပစ္စည်းကကြံခဲ့ခန္ဓာကိုယ်လည်းကြံခဲ့ဒီဇောကြောင့်ဝက်ဖြစ်သွားတာတော့ပေါ့လဲတောင်ဖရအမြင်ရှိတယ်ဥစ္စာပစ္စည်းတွေချွေးတွေငွေတွေချွေးရနေတာမိုက်တဲ့ပုဂ္ဂိုလ်အတွက်တော့တဲ့အပရိက္ခဖြစ်သွားတယ်စိတ်ကြစားတာလွန်းသွားတာစိတ်စားစားမှားသွားတာဟုတ်ပေါ့လားအိမ်အတွက်ပူတောက်တဲ့ပူရင်အစားစားမှားသွားပြီအဲမိုက်တဲ့ပုဂ္ဂိုလ်အတွက်အပရိက္ခဖြစ်သွားတယ်ဟုတ်ပေါ့လားချွေးတွေငွေတွေဥစ္စာပစ္စည်းပေါင်းခြင်းအကုန်ပေါ့များစိတ်နဲ့ဥစ္စာမြင်သမျှအားလုံးနော်ငါပဲကာမဂုဏ်အားလုံးဟာတဲ့အမောင်းတိုင်းရှိတဲ့မိတ်တဲ့ပုဂ္ဂိုလ်အတွက်ကတော့အပေဧခာဖြစ်တယ်။ဟောပေါ့ပြီလား။အဲ့ဒါမပအောင်ကြိုးစားရမယ်နော်။ဒါအချိန်တိုင်းပြင်းနေရင်ဟောပြောင်းတယ်။ပြန်ဆိုပါဦး။အချိန်တိုင်းဆိုသမင်းစားတယ်ပါတယ်နော်။မင်းစားတယ်ကြီးကြီးတဲ့။ဒါသာစုစုမြတ်လို့ဆိုတာ။စားရင်တောင်းရင်လည်းဟိုရင်လည်းငါစားရင်တနေ့ငါစားရင်လည်းစာနာတွေဆိုစုစုဆိုရင်အချိန်တမကောင်းဘူး။ကြောင်ပြန်မျိုးကဖြစ်တတ်တယ်တဲ့ဟောပေါ့လားအဲစာရင်လေးမေတ္တာပွားရတာပေါ့ဟင်းလေးကောင်းဆိုအော်သူစားပါစေဆိုကွာသူစားတာကြည့်ပြောလိုက်လဲကွာရပြီးသားဖြစ်တာပေါ့မေတ္တာနဲ့တွားကြနော်အစာလောဘကြီးလို့တချူဆိုရင်အချိန်နဲ့မကောင်းအချိန်နဲ့အရေးကြီးပါတယ်အဲဆန္ဒမစောကြနဲ့နော်ဒါလို့အေးအေးနဲ့ကြည်နင်းကနေစားလက်လို့အမျက်နေမကောင်းဘူးလားလက်လို့အမျက်နေချမ်းသာတာပေါ့အဲ့လိုပြီနော်အေးရအောင်ကြတော့နော်ရပြီလားလက်ဥစီကြတော့ပြန်ချုပ်လိုက်တော့မကောင်းမှုရှာဝိညာဉ်ပေါ်လဲပေါ်လဲဆက်တွေ့တဲ့နေရာမှာလမ်းသုံးလမ်းကွဲတာပေါ့အဲအစုံလမ်းရဲ့အစံလမ်းရဲ့နိဗ္ဗာန်လမ်းရဲ့အတ္တသူငါထင်းလို့ဥပဒေကိုကြည့်လို့ဒေါသမာရီပေါင်းရင်အစုံလမ်းပေါ့မေတ္တာပေါင်းလိုက်ရင်အစံလမ်းမင်းတိုင်များလို့ယဉ်လင်းတဲ့ပုဂ္ဂိုလ်တွေဟာဉာဏ်မီသောကြောင့်ဘုရားဟောတဲ့မြင့်ကြီးအကျင့်ကျင့်သုံးနိုင်လို့ရှိရင်ဘာလန်းဖြစ်မလဲနိဗ္ဗာန်လမ်းပေါ့ဟုတ်လားဤသို့ဘုရားကနာထောင်တဲ့ကုသိုလ်တွေများအောင်ပွားများနိုင်ပြီးနေတယ်လို့ဤတည်းတဲ့ယဉ်လင်းသောဉာဏ်လည်းရင့်ကျက်လာလို့မလူခင်မှလည်းပဲမတည်ခင်မှလည်းပဲပြည့်စုံကြပါချမ်းသာတဲ့အပြင်ဉာဏ်ဖွညာမှဆောင်တဲ့တဲ့အရဟတ္တဘုရားပေါင်းမြောက်ပြီးဘုသုံးမှမှကြောင်နိုင်ကြပါစေ ဒီပါကြတဲ့အခါနှလုံးအေးအေးနဲ့ရှားကြနော်
ဆန္ဒမစောတယ်မဘူးနဲ့ပူလာရင်ရှားလေးဝေးလေးဖြစ်တယ်တဲ့နော်နမောတတဘဂဝါတောအရဟတောသမ္မာသမ္ဗုဒ္ဓัตตနမောတတဘဂဝါတောအရဟတောသမ္မာသမ္ဗုဒ္ဓัตตနမောတတဘဂဝါတော